ຕຸ ສຳມາສຳບຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳບຸດທັດສະ. ເອວັງເມສຸຕັງ ເອກັງສະມະຍັງ ພະຄະວາ ວາຣານະສິຍັງ ວິຫະລະຕິ ອິສິປະຕະເນ ມິຄະດາເຍ. ຕັດຕະໂຄ ພະຄະວາ ປັນຈະວັກກິເຍ ພິກຂຸ ອາມັນເຕສິ. ເວເມ ພິກຂະເວ ອັນຕາ ປັບບະຈິເຕນະ ນະເສວິຕັບບາ ໂຍ ຊາຍັງ ກາເມສຸ ກາມະສຸກັລລິການຸໂຍໂກ ຫີໂນ ກັມໂມ ໂປທຸຈຈະນິໂກ. ຕອນນີ້ກໍຄົງຈະພ້ອມເນາະ ຕໍ່ໄປຮ່ວມກັນຟັງທຳ ສົນທະນາທຳຈັກເລັກນ້ອຍ. ນະມັດຖຸ ລັດຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າ ຈົ່ງມີແດ່ພະລັດຕະນະໄຕ. ອະພິວັນທະນານ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນພື້ນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ຂະມາກົ້ມກາບການ. ຂໍໂອກາດຄູບາອາຈານ ພະສົງສາມະເນນ ກ່າວປະກິນນະກະສາລະທຳ ແລະກະຮ່ວມສົນທະນາປາໄສທຳມະກັນໃນ ມຸນິນທະວັດທະນັງ ໂພຊາຄັບພະສຳພະວະສຸນທະລີ ສະລະນັງປານິນັງ ວານີ ໄມຫັງ ປີນະຍະຕັງ ມະນັງ. ຂໍພະສັດທຳອັນອຳໄພໃນຫ້ວງແຫ່ງບົງກົດ ຄືພະໂອດຂອງພະຈອມມຸນີ ຜູ້ເປັນທີ່ເພິ່ງຂອງສັດທັງຫຼາຍ ຈົ່ງກະທຳໃຈຂອງຂ້າພະເຈົ້າໃຫ້ເອີບອີ່ມ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດໂຍມທັງຫຼາຍ ທີ່ກຳລັງຮ່ວມກັນສະດັບຮັບຟັງຢູ່ໃນຂະນະນີ້, ບໍ່ວ່າຈະຢູ່ໃນວັດ ຫຼື ທາງເຟສບຸກໄລຟ໌ເນາະ. ມື້ນີ້ກໍຈະນຳເລື່ອງກ່ຽວກັບສິນອຸໂບສົດເນາະ ທີ່ມີຜູ້ຖາມມາວ່າເລື່ອງຂອງສິນອຸໂບສົດ. ຄວາມຈິງແລ້ວເຄີຍເວົ້າໄປຫຼາຍແລ້ວແຫຼະ ກ່ຽວກັບເລື່ອງສິນອຸໂບສົດ, ບໍ່ວ່າຈະກ່ຽວກັບອານິສົງຂອງສິນ ຫຼືວ່າສະພາບຂອງສິນນັ້ນເອງ ໄດ້ເວົ້າມາຫຼາຍຮອບ ແລະ ບາງຄົນບາງທ່ານກໍອາດຈະຍັງບໍ່ໄດ້ຮ່ວມຮັບຟັງໃນຕອນທີ່ຜ່ານໆມາ. ເພາະສະນັ້ນ ເຖິງຈັ່ງໃດກໍຕາມເນາະ ທຳມະຄຳສອນຂອງພະພຸດທະເຈົ້ານີ້ນະ ແຮ່ງຟັງດຸເທົ່າໃດ ກໍແຮ່ງເປັນເຫດເປັນໃຈໃຫ້ເກີດສະຕິປັນຍາຫຼາຍເທົ່ານັ້ນ, ເປັນເຫດໃຫ້ພອກພູນບຸນກຸສົນຫຼາຍຂຶ້ນເທົ່ານັ້ນ. ເພາະສະນັ້ນ ເຮົາກໍບໍ່ຕ້ອງຄິດວ່າ ເອ ເປັນຫຍັງນຳເລື່ອງເກົ່າໆມາເວົ້າດຸແທ້? ເລື່ອງອື່ນບໍ່ມີເວົ້າບໍ? ຄວາມຈິງບໍ່ແມ່ນດອກເນາະ. ເລື່ອງລາວໃນພະໄຕປິດົກນີ້ນະ ເຖິງຈະມີເປັນຫຼາຍຮ້ອຍຫຼາຍພັນສູດກໍຕາມ, ແຕ່ວ່າຫຼາຍຮ້ອຍຫຼາຍພັນສູດນັ້ນກະຄົດໂຄ້ງອ້ອມເຂົ້າມາຫາຕົວເກົ່ານັ້ນແຫຼະ. ພໍຈະສະຫຼຸບລົງໄດ້ກໍຄືທານ, ສິນ, ພາວະນາ ຫຼືວ່າຈົບລົງທີ່ເລື່ອງຂອງອະລິຍະສັດສີ່, ຂັນຫ້າ, ອາຍະຕະນະ 12, ທາດ 18 ກໍຢູ່ບໍ່ເກີນນີ້. ພະໄຕປິດົກທັງໝົດທັງສິ້ນກໍຢູ່ສ່ຳນີ້ແຫຼະ. ພະພຸດທະເຈົ້າຈະສະແດງຫຼາຍໆສູດປານໃດກໍຕາມ, ພຽງແຕ່ແຕກຕ່າງກັນອອກໄປເລັກນ້ອຍ. ເພາະສະນັ້ນ ເຮົາກໍມາທຳຄວາມເຂົ້າໃຈນຳກັນຄືນ. ແຕ່ວ່າເລື່ອງຂອງສິນອຸໂບສົດ, ອຸໂບສົດສິນ, ອຸໂບສົດສິນນີ້ມີຈັກຂໍ້? ມີຢູ່ແປດຂໍ້ແມ່ນບໍ່? ໂດຍການລວມເອົາສິນຂອງສາມະເນນທັງເກົ້າຂໍ້ນັ້ນແຫຼະ ເຮັດໃຫ້ເຫຼືອແປດຂໍ້. ເປັນການຮັກສາຂອງອຸບາສົກອຸບາສິກາຜູ້ທີ່ຢາກຈະຮັກສາສິນເຂົ້າຢູ່ຈຳ ເປັນບາງຄັ້ງບາງຄາວ. ອາຈານເຄີຍເວົ້າໃຫ້ຟັງແລ້ວແຫຼະເນາະ ວ່າອຸໂບສົດສິນກັບສິນແປດ ຄວາມງົດເວັ້ນອັນດຽວກັນ. ອະທິບາຍຄຳວ່າສິນກ່ອນ. ຄຳວ່າສິນນີ້ຄືຄວາມເປັນປົກກະຕິ, ຄວາມເປັນລະບຽບເປັນປົກກະຕິ, ບໍ່ກະຈັດກະຈາຍ, ເອີ້ນວ່າສິນ. ສິນນີ້ນະ ມັນມາລະງັບຫຍັງລະ? ຖ້າຫາກເຮົາເວົ້າໂດຍເຜີນໆ ກໍບອກວ່າມາລະງັບກາຍ, ລະງັບວາຈາທີ່ບໍ່ດີເນາະ, ລະງັບກາຍແດ່, ລະງັບວາຈາແດ່ທີ່ບໍ່ດີ. ແຕ່ຖ້າຫາກເວົ້າເລິກລົງໄປກວ່າຫັ້ນອີກ, ສິນນີ້ກໍເປັນອົງມັກໄດ້ແມ່ນບໍ່? ໄປລະງັບທາງໃຈໄດ້. ແຕ່ວ່າເຮົາບໍ່ເວົ້າໃຫ້ເລິກໄປກວ່ານັ້ນເນາະ, ບາງຄົນກໍອາດຈະງົງໄປ. ຂໍໃຫ້ເຂົ້າໃຈວ່າສິນນີ້ນະເປັນໄດ້ສອງປະເພດ. ໜຶ່ງຄືເຈດຕະນາໃນການງົດເວັ້ນ, ສອງຄືຄວາມງົດເວັ້ນ ຕ່າງກັນເນາະ. ເຈດຕະນາໃນການງົດເວັ້ນກັບຄວາມງົດເວັ້ນຕ່າງກັນ. ສິນຈຶ່ງມີສອງຢ່າງ ໃຫ້ຈື່ກ່ອນເລີຍ. ເຈດຕະນາ ຫຼື ຄວາມຕັ້ງໃຈທີ່ຈະງົດເວັ້ນເອີ້ນວ່າສິນ ຢ່າງໜຶ່ງກ່ອນ ແລະ ຄວາມງົດເວັ້ນເອີ້ນວ່າສິນອີກຢ່າງໜຶ່ງເນາະ. ສົມມຸດເວລານີ້ນີ້ນະ ຍາດໂຍມມາສະມາທານສິນ ປານາຕິປາຕາເວລະມະນີ ອະທິນນາທານາເວລະມະນີ ເປັນຕົ້ນນີ້ນະ. ຂ້າພະເຈົ້າສະມາທານງົດເວັ້ນຈາກການຂ້າສັດ, ຈາກການລັກຊັບ. ອັນນີ້ເອີ້ນວ່າຄວາມຕັ້ງໃຈ ຫຼື ເຈດຕະນາແມ່ນບໍ່? ເຮົາເຈດຕະນາຕັ້ງໃຈຈະງົດເວັ້ນບໍ່? ຕັ້ງໃຈຈະງົດເວັ້ນແລ້ວ, ອັນນີ້ເອີ້ນວ່າໂຕເຈດຕະນາ. ແຕ່ຮອດເວລາມີຍຸງມາກັດປຶບ ເຮົາໄປຕີມັນ, ເຮົາມີສິນບໍ່? ບໍ່ມີສິນ. ຫາກເຮົາງົດເວັ້ນໄດ້ເດ້, ເຮົາງົດເວັ້ນໄດ້, ນັ້ນຊື່ວ່າເຮົາມີສິນ. ເພາະສະນັ້ນ ຄວາມງົດເວັ້ນນີ້ເພິ່ນເອີ້ນວ່າສຳປັດຕະວິລັດ. ງົດເວັ້ນໃນຄັ້ງຄາວທີ່ພົບພໍ້ເຂົາເລີຍ, ຄວາມງົດເວັ້ນໃນຂະນະນັ້ນໆນະ ເອີ້ນວ່າສຳປັດຕະວິລັດເນາະ. ສ່ວນເຈດຕະນາໃນການທີ່ຈະງົດເວັ້ນໄວ້ກ່ອນໜ້ານີ້ເອີ້ນວ່າສະມາທານວິລັດ. ສະມາທານໄວ້ກ່ອນ, ສະມາທານທີ່ຈະງົດເວັ້ນ. ໂຕງົດເວັ້ນກັບເຈດຕະນາໃນການງົດເວັ້ນຈຶ່ງແຕກຕ່າງກັນ, ແຕ່ບໍ່ໄດ້ໝາຍຄວາມວ່າມັນຈະບໍ່ເກີດຂຶ້ນນຳກັນເນາະ. ມີເຈດຕະນາຈະງົດເວັ້ນ ມັນກະສາມາດງົດເວັ້ນໄດ້ພ້ອມໃນຂະນະນັ້ນ ກະຊື່ວ່າມີວິລັດນຳເນາະ. ແຕ່ຖ້າຫາກວ່າມີວິລັດ ມີຄວາມງົດເວັ້ນທີ່ເກີດຂຶ້ນໃນຂະນະນັ້ນໆ ແນ່ນອນເຈດຕະນາຕ້ອງມີນຳ, ແຕ່ວ່າຕອນນັ້ນຄວາມງົດເວັ້ນນັ້ນເປັນປະທານອອກໜ້າ. ນີ້ເອີ້ນວ່າສິນ. ເຮົາມາເວົ້າເລື່ອງຂອງສິນອຸໂບສົດ. ສິນອຸໂບສົດມີແປດຂໍ້, ເອີ້ນວ່າສິນແປດກໍໄດ້. ຕ່າງຈາກສິນຫ້າແນວໃດ ຈັ່ງເວົ້າໃຫ້ຄືນໃຫ້ຟັງອີກທີຫຼັງເນາະ. ສິນແປດຂໍ້ນັ້ນນະ, ໜຶ່ງ ງົດເວັ້ນຈາກການຂ້າສັດ. ສອງ ງົດເວັ້ນຈາກການລັກຊັບ ຫຼື ຖືເອົາສິ່ງຂອງທີ່ເຂົາບໍ່ໄດ້ໃຫ້ ໂດຍອາການຂະໂມຍນັ້ນແຫຼະ. ສາມ ເວັ້ນຈາກການປະພຶດຜິດໃນກາມກໍໄດ້ ຫຼື ເຮົາຈະບອກວ່າປະພຶດສິ່ງທີ່ບໍ່ປະເສີດກໍໄດ້. ເວັ້ນຈາກການປະພຶດສິ່ງທີ່ບໍ່ປະເສີດ ຄືການຢູ່ແບບຄາລະວາດ ຄົນຄູ່ເຂົາ ເຂົາຢູ່ຮ່ວມກັນ. ສີ່ ເວັ້ນເສຍຈາກການເວົ້າຄຳເວົ້າບໍ່ຈິງ. ຫ້າ ເວັ້ນເສຍຈາກການດື່ມສຸລາ ແລະ ເມໄລ ອັນເປັນທີ່ຕັ້ງແຫ່ງຄວາມປະໝາດ. ບໍ່ມີຢາສູບເນາະ ແມ່ຕູ້ເນາະ, ເພິ່ນບອກວ່າສຸລາ ແລະ ເມໄລເນາະ, ບໍ່ມີຢາສູບເດີ້. ຫົກນີ້ລະ ເວັ້ນຈາກການບໍລິໂພກອາຫານໃນເວລາວິການ. ເຈັດ ເວັ້ນຈາກການຟ້ອນລຳ ຂັບຮ້ອງ ດີດສີຕີເປົ່າ ການເບິ່ງ ການລະຫຼິ້ນ ອັນເປັນທີ່ຕັ້ງແຫ່ງອະກຸສົນ ເຮັດໃຫ້ອະກຸສົນເກີດຂຶ້ນ. ເວັ້ນຈາກການຊົງມາລາ ທັດດອກໄມ້ ທາເຄື່ອງລູບໄລ້ຂອງຫອມ ອັນເປັນຖານະຂອງການປະດັບຕົບແຕ່ງ. ແລະ ຂໍ້ສຸດທ້າຍຄືການນັ່ງນອນ ຫຼື ການນັ່ງກໍໄດ້ ການນອນກໍໄດ້ນະ ໃນທີ່ນັ່ງ ຫຼື ທີ່ນອນສູງ ແລະ ໃຫຍ່. ນີ້ເອີ້ນວ່າອຸໂບສົດສິນ ຫຼືວ່າສິນແປດ. ແລະ ຖາມວ່າສິນແປດກັບສິນອຸໂບສົດມັນຕ່າງກັນບ່ອນໃດ? ບາງຄົນກໍບອກວ່າສິນແປດນີ້ນະ ມັນຂາດລະຂາດເທື່ອລະຂໍ້, ຄັນສິນອຸໂບສົດມັນຂາດໝົດເລີຍ. ອັນນັ້ນກໍເປັນພຽງຄວາມເຂົ້າໃຈຂອງບາງບຸກຄົນເນາະ. ເອົາ ຖາມວ່າຍາຄູ ແມ່ອອກບາງນີ້ນະ ໄປຂ້າສັດ ໄດ້ລັກຊັບນຳບໍ່? ໄດ້ປະພຶດຜິດໃນກາມນຳບໍ່? ແລ້ວຈະບອກວ່າມັນຂາດໝົດໄດ້ບໍ່? ບໍ່ໄດ້ເນາະ. ແຕ່ໃຫ້ເຮົາເຂົ້າໃຈຈັ່ງຊີ້ວ່າ ອຸໂບສົດສິນ ອຸໂປສະຖະ ອຸໂປສະຖະນີ້ ພາສາບາລີເພິ່ນໃຊ້ຄຳວ່າ ອຸໂປສະຖະ ແປວ່າການເຂົ້າໄປຢູ່ຈຳ. ເມື່ອເວລາເຮົາເຂົ້າໄປຢູ່ຈຳນີ້ ເຮົາຢູ່ຈຳບາງຄັ້ງຄາວ ເພິ່ນເລີຍເອີ້ນວ່າອຸໂບສົດສິນ ຄືການໄປຢູ່ຈຳບາງຄັ້ງບາງຄາວ. ບາງຄັ້ງເຮົາຢູ່ມື້ໜຶ່ງ ບາງຄັ້ງໄດ້ສອງມື້ ບາງຄັ້ງສາມມື້ ເຮົາກໍຕັ້ງໃຈໄວ້ວ່າ ຂ້າພະເຈົ້າຈະງົດເວັ້ນເສຍຈາກການຂ້າສັດລັກຊັບເປັນຕົ້ນນີ້ ຕະຫຼອດມື້ໜຶ່ງ ແລະ ຄືນໜຶ່ງນີ້. ເຫັນບໍ່ ເວລາເຂົາໃສ່ສະຫຼຸບສິນ ເຂົາວ່າຈັ່ງໃດ? ອິມັນຈະຣັດຕິງ ແມ່ນບໍ່? ອິມັນຈະທິວະສັງ ສຳມະເທວະ ອະພິລັກຂິຕຸງ ສະມາທິຍາມິ ນີ້ ອັດຖັງຄະສະມະນາຄະຕັງ ເຂົາເອີ້ນກັນເນາະ ອຸໂປສະຖັງ ອຸໂປສະຖະປັນຍັດ ຂໍອະໄພ ພຸດທະປັນຍັດຕັງ ອຸໂປສະຖັງ ອິມັນຈະຣັດຕິງ ອິມັນຈະທິວະສັງ ສຳມະເທວະ ອະພິລັກຂິຕຸງ ສະມາທິຍາມິ ນີ້ນະ. ຂ້າພະເຈົ້າຂໍສະມາທານຖືເອົາອົງອຸໂບສົດສິນແປດປະການ ອັນພຸດທະເຈົ້າຕັດໄວ້ນີ້ ເພື່ອຈະຮັກສາດ້ວຍຄວາມເຄົາລົບຕະຫຼອດມື້ໜຶ່ງ ແລະ ຄືນໜຶ່ງ. ເຫັນບໍ່? ເຂົາບອກ ອິມັນຈະຣັດຕິງ ກໍມາຈາກອິມັງບວກຣັດຕິງ ແມ່ນບໍ່? ອິມັງແປວ່າຫຍັງ? ເຮົາຮຽນມານີ້ ອິມະສັບ ແມ່ນບໍ່? ຣັດຕິງກໍກາງຄືນ ແມ່ນບໍ່? ອິມັນຈະທິວະສັງ ທິວະສັງກາງເວັນ ອິມັນຈະກໍມາຈາກອິມັງບວກຈະ ແມ່ນບໍ່? ມື້ໜຶ່ງນີ້ ຄືນໜຶ່ງນີ້ ຄວາມໝາຍເນາະ. ແຕ່ຫາກວ່າເຮົາຢາກເອົາສອງມື້ເດລະ ເຮົາກໍໃສ່ສອງມື້ໄປ ແມ່ນບໍ່? ເຮົາຢາກເອົາອາທິດໜຶ່ງເດລະ ເຮົາກໍໃສ່ອາທິດໜຶ່ງໄປ ແລ້ວແຕ່ເຮົາ ເຮົາຢູ່ຈຳໄດ້ສ່ຳໃດ. ແຕ່ສະໄໝກ່ອນນະ ເຂົານິຍົມເຂົ້າຢູ່ຈຳມື້ໜຶ່ງ ອາດຈະເຂົ້າຈຳມື້ 8 ຄ່ຳ ມື້ 7 ຄ່ຳ ເຂົາກໍສະມາທານ ສະມາທານລຽບຮ້ອຍ. ຖ້າຫາກວ່າຈະຈັດຕຽມອາຫານໄວ້ມື້ອື່ນກໍຈັດຕຽມໄວ້ ຈະໄດ້ບໍ່ຕ້ອງຫຍຸ້ງຍາກໃນການໄປຫາ. ມື້ອື່ນກໍເຂົ້າຮັກສາໝົດມື້ ມື້ຕໍ່ໄປກໍລາສິນ ກໍຄືສະມາທານສິນຫ້າ ແບບນີ້. ເພິ່ນເລີຍເອີ້ນການເຂົ້າຢູ່ຈຳແບບນີ້ວ່າ ອຸໂປສະຖະ ເອີ້ນຕາມຊື່ຂອງການເຂົ້າໄປຢູ່ຈຳນັ້ນ ແມ່ນໂຕ. ແຕ່ວ່າມັນຕ່າງຈາກສິນແປດບໍ່ລະ? ບໍ່ໄດ້ຕ່າງເລີຍ. ຂໍ້ງົດເວັ້ນອັນດຽວກັນ. ຕ່າງແຕ່ວ່າຖ້າຫາກເຈົ້າຂາດຂໍ້ໜຶ່ງນີ້ນະ ອົງອຸໂບສົດເຈົ້າກໍບໍ່ຄົບ. ຕອນແລງມາແລ້ວຫຍ້ຳໝາກມ່ວງຕຸ້ຍໆ ຕຸ້ຍໆນີ້ ກໍເຫຼືອຢູ່ເຈັດຂໍ້ເນາະ ວິກາລະໂພຊະນາ ບໍ່ມີນະ ບໍ່ມີຂໍ້ນັ້ນແລ້ວ. ອົງອຸໂບສົດເບິດບໍ່ລະ? ເອົ້າ ເຈົ້າບອກວ່າເຈົ້າຈະຮັກສາທັງແປດຂໍ້ໃຫ້ບໍລິບູນ ເຈົ້າກໍປະຕິຍານເອງແມ່ນບໍ່? ເມື່ອເຈົ້າຮັກສາບໍ່ບໍລິບູນ ອົງອຸໂບສົດເຈົ້າກໍບໍ່ໄດ້ມື້ນັ້ນ. ແຕ່ຖາມວ່າຂໍ້ອື່ນຜິດນຳບໍ່ລະ? ຂໍ້ອື່ນຂ້ອຍກໍບໍ່ໄດ້ຜິດ ແຕ່ອົງປະກອບທັງແປດປະການມັນບໍ່ເຫຼືອ. ບໍ່ເຫຼືອຍ້ອນຫຍັງລະ? ຍ້ອນວ່າຂ້ອຍຕັ້ງໃຈວ່າຈະຮັກສາທັງແປດຂໍ້ໃຫ້ບໍລິບູນ ແຕ່ວ່າຂ້ອຍເຮັດໃຫ້ບໍ່ບໍລິບູນ ມັນກໍເລີຍຂາດອົງປະກອບຂອງອຸໂບສົດໄປ. ສະແດງວ່າໄປຮັກສາອຸໂບສົດ ກະບໍ່ໄດ້ອຸໂບສົດ ຍ້ອນວ່າຂາດໄປ. ເອົາລະ ບໍ່ມີດອກໝາກມ່ວງໃຫ້ສັນຫັ້ນນະ ຕອນແລງນະແມ່ຕູ້ ຕົ້ມຖົ່ວດຳ ເຕົ້າຫູ້ ໝາກອຶ ຈັ່ງຊີ້ນະ. ນີ້ລະມັນກໍເປັນເຫດໃຫ້ສິນຂາດໂດຍທີ່ເຮົາບໍ່ຮູ້ໂຕເນາະ ທັງໆທີ່ເຮົາກໍຕັ້ງໃຈດີແທ້ດີວ່ານີ້ນະ ເຮົາກໍພະຍາຍາມເນາະ. ເອົາ ບາດນີ້ເຮົາມາເບິ່ງແຕ່ລະຂໍ້ແຕ່ລະຂໍ້ໄປ ເຮົາຮູ້ແລ້ວວ່າອຸໂບສົດຄືການເຂົ້າຢູ່ຈຳເປັນຄັ້ງຄາວ ແຕ່ກໍເປັນສິນແປດຂໍ້ນັ້ນແຫຼະ. ການຮັກສາສິນແປດແບບແມ່ຊີທຳມະດາ ເຮົາກໍຮັກສາໄປຕະຫຼອດ ເຮົາກໍເລີຍເອີ້ນໃຫ້ມັນແຕກຕ່າງກັນຈັ່ງຊີ້ຊື່ໆເນາະ. ຫາກຜູ້ໃດເຄີຍອ່ານ ແລະ ເພິ່ນໃຊ້ຄຳວ່າປະຕິຈາຄະລະອຸໂບສົດນັ້ນນະ ກໍຄືການຮັກສາໃຫ້ຕະຫຼອດ. ບາງຄົນເຂົາຈະຮັກສາຕະຫຼອດພັນສາໜຶ່ງເລີຍ, ບາງຄົນຮັກສາໃຫ້ໄດ້ເດືອນໜຶ່ງຂອງໃນພັນສາ ຫຼື ເຄິ່ງເດືອນ ຈັ່ງຊີ້ນະ ຫຼືວ່າເອົາເດືອນສຸດທ້າຍຂອງອອກພັນສາໄປ ແບບນີ້ນະ ເພິ່ນເອີ້ນອຸໂບສົດອີກປະເພດໜຶ່ງເນາະ. ເພິ່ນເອີ້ນໃຫ້ຕ່າງກັນ ວ່າເຮັດໃຫ້ປະຕິດປະຕໍ່ຈົນເປັນອາທິດ ເປັນເດືອນ ເປັນຫຼາຍເດືອນນີ້ນະ ຈະເອີ້ນຕ່າງຈາກອຸໂບສົດທຳມະດາເນາະ. ອັນນີ້ເວົ້າສ່ຳນີ້ກ່ອນເນາະ. ບາດນີ້ເຮົາມາເວົ້າເລື່ອງຂອງ ສິນອຸໂບສົດທັງແປດຂໍ້ນີ້ ບາດນີ້ ວ່າການງົດເວັ້ນແຕ່ລະຢ່າງເປັນແນວໃດ. ອາດຕະມາເຄີຍໄປເທດຫຼາຍໆບ່ອນ ກະຍາດໂຍມກໍເຂົ້າໃຈວ່າ ການທີ່ເຮົານີ້ນະ ສະມາທານສິນແລ້ວໄປຢຽບໄດ້ມົດ ຢຽບໄດ້ແມງຕາຍ ກະຜິດສິນແລ້ວ ເຂົາເຂົ້າໃຈແບບນີ້. ແຕ່ບໍ່ຄວນເຂົ້າໃຈແບບນັ້ນເນາະ. ສິນແຕ່ລະຂໍ້ມັນມີອົງປະກອບໃນການເຮັດໃຫ້ຂາດ, ບໍ່ຄົບອົງປະກອບກໍບໍ່ຂາດ. ຄືຂໍ້ທີໜຶ່ງນີ້ນະ, ເຮົາບອກວ່າເຮົາຈະງົດເວັ້ນຈາກການຂ້າສັດ. ຄຳວ່າສັດນີ້ນະ ທຸກປະເພດເລີຍ, ບໍ່ວ່າຈະເປັນມົດ, ບໍ່ວ່າຈະເປັນແມງ, ບໍ່ວ່າຈະເປັນຫຍັງກໍຕາມແຫຼະ. ແຕ່ວ່າເຈດຕະນາຂ້າມັນຕ້ອງເກີດຂຶ້ນພ້ອມ. ຂ້າສັດຕາຍແລ້ວໄດ້ບໍ່ແມ່ຕຸ? ຂ້າສັດຕາຍແລ້ວຜິດສິນບໍ່? ຂ້າສັດທີ່ມັນຕາຍແລ້ວນະຜິດສິນບໍ່? ມັນບໍ່ຜິດສິນແມ່ນບໍ່? ເພາະຫຍັງ? ມັນບໍ່ຄົບອົງປະກອບ. ສະແດງວ່າມັນຕ້ອງມີຊີວິດພ້ອມເນາະ. ເຮົາກໍຮູ້ວ່າມັນມີຊີວິດນຳ, ມີຈິດຢາກຈະຂ້າມັນພ້ອມ, ພະຍາຍາມຂ້າດ້ວຍກາຍ ຫຼື ບອກໃຫ້ຄົນອື່ນຂ້າດ້ວຍວາຈາ, ແລ້ວມັນຕາຍ. ຄົບອົງປະກອບມັນຈຶ່ງຄ່ອຍຜິດສິນເຮົານີ້ນະ, ຕ້ອງແບບນັ້ນເນາະ. ອະທິນນາທານນີ້ລະ, ອະທິນນາທານຄືກັນ, ບໍ່ແມ່ນວ່າທຸກສິ່ງທີ່ເຂົາບໍ່ໃຫ້ຈະເປັນອະທິນນາທານໝົດ. ອາຈານເຄີຍເວົ້າໃຫ້ຟັງໃນມື້ກ່ອນໆ ກໍແບບນີ້ແຫຼະ. ເອົາ ບາງເທື່ອອາຈານນີ້ນະ ເຫັນຂອງຍາຄູໂນບໍ ເຫັນຂອງຍາຄູເຕັງເພິ່ນວາງໄວ້ໃກ້ໆນີ້ແຫຼະ, ລາວກໍບໍ່ໄດ້ໃຫ້ອາຈານດອກ, ແຕ່ວ່າຊິຢືມໄປໃຊ້ກ່ອນ ແລ້ວຈະຫາມາແທນ. ອັນນີ້ກໍຖືວ່າຂອງທີ່ເຂົາບໍ່ໄດ້ໃຫ້ ແຕ່ວ່າບໍ່ເປັນອະທິນນາທານ ແມ່ນບໍ່? ຍ້ອນຫຍັງລະ? ຍ້ອນວ່າເປັນຂອງຂໍຢືມເນາະ ຫຼືວ່າ ໂອ້ຍ ກັບຍາຄູເຕັງນີ້ຄຸ້ນເຄີຍກັນ ຮູ້ຈັກມັກຄຸ້ນກັນ ຖືເອົາໄປແບບວິສາສະ, ລາວບໍ່ໂກດບໍ່ເຄືອງ ບໍ່ຄຽດບໍ່ຂົມຫຍັງດອກ, ລາວບໍ່ວ່າຫຍັງດອກ ກໍເອົາໄປ, ບໍ່ໄດ້ເປັນອະທິນນາທານຫຍັງໂດຍປະການທັງປວງເລີຍ, ເຫັນບໍ່? ອັນນັ້ນເຮົາຕ້ອງມີແບບນີ້ພ້ອມ. ເອົາແລ້ວ ໄປເຫັນຂອງຄົນໜຶ່ງເຂົາດັນຕາຍແລ້ວ, ຈົນຍາພໍ່ຈະຕາຍ ສົມມຸດວ່ານະ, ສົມມຸດຊື່ໆເດີ ຍາພໍ່ຈະ, ຍາພໍ່ຈະລະຕາຍແລ້ວແຫຼະ ແຕ່ວ່າຂອງລະຍັງຢູ່ຫັ້ນ, ແຕ່ວ່າຕາຍແລ້ວມັນຈະເປັນຂອງສົງເດ້ ທຳມະດາມັນເນາະ. ເອົາ ສົມມຸດວ່າຍາພໍ່ຈະບໍ່ໄດ້ບວດ ສິກໄປແລ້ວ ແລ້ວຕາຍ, ອາຈານກໍຮູ້ຈັກມັກຄຸ້ນກັນຢູ່, ກໍເລີຍໄປບັງສະກຸນເອົາຊະ. ວິສາສະບໍ່ໄດ້ເດ້, ວິສາສະບໍ່ຂຶ້ນ. ຄຳວ່າວິສາສະ ແປວ່າຖືເອົາໂດຍຄວາມຄຸ້ນເຄີຍ. ໜຶ່ງ ໄດ້ເຫັນເຂົາມາກ່ອນ, ສອງ ຮູ້ຈັກມັກຄຸ້ນກັນມາກ່ອນ, ສາມ ເຂົາໄດ້ບອກໄວ້ເນາະ, ສີ່ ເອົາໄປແລ້ວເຂົາຈະບໍ່ເສຍໃຈ, ຫ້າ ເຂົາຍັງບໍ່ຕາຍ. ຄັນຄົບອົງປະກອບຫ້າຢ່າງນີ້ນະ, ຈັ່ງຄ່ອຍສາມາດທີ່ຈະຖືວິສາສະໄດ້. ຢ່າງໜ້ອຍຕ້ອງເຄີຍເຫັນ, ບໍ່ລຶ້ງປານໃດກໍຢ່າເຄີຍເຫັນມາ. ສອງ ກໍຄື ເຄີຍຄົບຄ້າສະມາຄົມກັນເລີຍ ລຶ້ງເຄີຍກັນ. ສາມ ເຂົາເຄີຍບອກໄວ້, ເຂົາເຄີຍບອກໄວ້ໃນເມື່ອກີ້ນີ້ນະ, ເຂົາເຄີຍບອກໄວ້. ສີ່ ເອົາໄປແລ້ວເຂົາບໍ່ເສຍໃຈ. ຫ້າ ເຂົາຍັງບໍ່ຕາຍ. ຖ້າເຂົາຕາຍແລ້ວເດລະ ຖືເປັນບັງສະກຸນ, ມັນບໍ່ມີເຈົ້າຂອງແລ້ວ, ເຂົາຕາຍແລ້ວເນາະ. ຫຼືເຫັນຂອງຕົກເຮ່ຍຢູ່ບ່ອນສະຖານທີ່ຕ່າງໆ, ເຮົາຖືເອົາໂດຍຄວາມເປັນບັງສະກຸນໄດ້. ເຂົາບໍ່ໄດ້ໃຫ້ກະຢ່າ, ເຮົາຄິດວ່າເຂົາບໍ່ມີເຈົ້າຂອງແລ້ວ, ຖືເອົາໂດຍຄວາມເປັນບັງສະກຸນກະບໍ່ໄດ້ມີໂທດ. ເພາະສະນັ້ນ ອະທິນນາທານຕ້ອງຄົບອົງປະກອບແມ່ນບໍ່? ເປັນຂອງມີເຈົ້າຂອງພ້ອມ, ຮູ້ວ່າມີເຈົ້າຂອງຫວງແຫນ, ມີຈິດຄິດຈະຂະໂມຍ, ພະຍາຍາມຂະໂມຍໄປ ແລະ ເອົາຂອງນັ້ນໄປ, ເອີ້ນວ່າຄົບອົງປະກອບ. ມັນບໍ່ແມ່ນວ່າເອົາຂອງທີ່ເຂົາບໍ່ໄດ້ໃຫ້ຈະເປັນອະທິນນາທານທັງໝົດ ກໍບໍ່ແມ່ນ. ສ່ວນອະພຣຳມະຈະລິຍາ, ອະພຣຳມະຈະລິຍາຄືການບໍ່ຮ່ວມຫຼັບນອນ, ຄືບໍ່ຮ່ວມເສບສັງວາດກັນ, ບໍ່ວ່າຈະເປັນຜູ້ຊາຍກັບຜູ້ຍິງກໍຕາມ, ບໍ່ວ່າຈະກັບສັດເດຍລະສານ ກັບຜູ້ໃດກໍຕາມແຫຼະ, ບໍ່ໄດ້ໂດຍປະການທັງປວງ. ຕ່າງຈາກຂໍ້ກາເມຂອງສິນຫ້າແມ່ນບໍ່? ຂໍ້ກາເມຂອງສິນຫ້ານີ້ນະ ເພິ່ນບອກວ່າປະພຶດຜິດໃນກາມ. ຄຳວ່າປະພຶດຜິດໃນກາມໃນທີ່ນັ້ນນະ ໝາຍເຖິງບຸກຄົນທີ່ເປັນວັດຖຸໃຫ້ລ່ວງລະເມີດ, ບໍ່ແມ່ນສາມີພັນລະຍາຂອງຕົນເນາະ. ຖ້າຫາກສາມີກັບພັນລະຍານີ້ນະ ນອນນຳກັນ, ຫຼັບນຳກັນ, ເສບສັງວາດກັນ, ມັນກໍບໍ່ໄດ້ຜິດສິນຫ້າແມ່ນບໍ່? ແຕ່ວ່າສິນແປດບໍ່ໄດ້ເນາະ. ຫຼາຍໆຄົນຫຼາຍໆທ່ານເຂົ້າໃຈວ່າ ເອ ອາຈານ ສິນແປດນີ້ນະ ຜູ້ໃດສະມາທານແລ້ວແຕະຕ້ອງກັນບໍ່ໄດ້ເລີຍເດ້ອາຈານ, ຍ່າງກາຍກັນຫຍັງກໍບໍ່ໄດ້ພຸ້ນນະ ຜູ້ຊາຍກັບຜູ້ຍິງ. ມັນບໍ່ແມ່ນແນວນັ້ນ. ພະພຸດທະເຈົ້າບໍ່ເຄີຍສອນອີກແບບນີ້ນະເນາະ. ກໍຕ້ອງເບິ່ງອົງປະກອບຂອງມັນນັ້ນແຫຼະ. ຕ້ອງມັກ ຖືກມັກ. ຄຳວ່າມັກຄືທະວານ ອະໄວຍະວະເພດຫັ້ນນະ. ອັນນີ້ອາດຈະໃຊ້ຄຳເວົ້າທີ່ບໍ່ມ່ວນເດີ ຢ້ານບໍ່ເຂົ້າໃຈ. ຄຳວ່າມັກຄືທາງ ຫຼືວ່າອົງຄະຊາດນັ້ນແຫຼະເນາະ ຖືກຕ້ອງກັນ ຈັ່ງຄ່ອຍເປັນເນາະ. ສົມມຸດວ່າແມ່ຕູ້ໃບນະ ຕອນຍັງເປັນໜຸ່ມເປັນສາວ ເຫັນຜູ້ບ່າວມາກະໄປຫອມແກ້ມກັນໜ້ອຍໜຶ່ງ ໄອ້ສາມາດສິນຍັງບໍ່ຂາດເດ້ແມ່ຕູ້ ແຕ່ວ່າມັນດ່າງພ້ອຍບໍ່ລະ? ມັນກະດ່າງພ້ອຍ ແຕ່ມັນບໍ່ໄດ້ຊື່ວ່າສິນຂາດນະ ແມ່ນບໍ່? ມັນຂາດບ່ອນໃດລະ? ຂໍ້ກາເມ ເອົ້າ ຂ້ອຍຜິດບ່ອນໃດ? ຂໍ້ກາເມ ບໍ່ໄດ້ມີການເສບສັງວາດກັນ ກໍບໍ່ໄດ້ຜິດ ແມ່ນບໍ່? ເພາະສະນັ້ນ ອັນນີ້ອາດຈະເວົ້າແປນແດ່ໜ້ອຍໜຶ່ງເນາະ ຢ້ານບໍ່ເຂົ້າໃຈ ເພາະຫຼາຍຄົນບໍ່ເຂົ້າໃຈອີ່ຫຼີ ຍື່ນເຄື່ອງໃຫ້ກັນ ກໍຍັງບາງເທື່ອເຄື່ອງຕົກຊ້ຳ ຝ່າຍໜຶ່ງຍື່ນໃຫ້ ຝ່າຍໜຶ່ງບໍ່ຄັນຈັບ ລະຢ້ານຕ້ອງກັນວ່າຊັ້ນ ຖິ້ມຊ້ຳອັນຖ້ວຍອັນນັ້ນກໍໄດ້ ມັນກໍເລີຍແຮງໂພດອັນນັ້ນນະ ດ້ວຍຄວາມບໍ່ເຂົ້າໃຈ ເຮັດແບບຄວາມບໍ່ເຂົ້າໃຈເນາະ. ເພາະສະນັ້ນ ຖ້າຫາກວ່າມັກຍັງບໍ່ຖືກຕ້ອງມັກ ອົງຄະຊາດຍັງບໍ່ຖືກຕ້ອງອົງຄະຊາດກັນ ບໍ່ຄັນເປັນຂໍ້ກາເມຄືມິດສາຈານເດີ. ແມ້ແຕ່ອະພະລຳມະຈະລິຍາກໍເຊັ່ນດຽວກັນ ຕ່າງແຕ່ວ່າອະພະລຳມະຈະລິຍານີ້ຈະເປັນສາມີພັນລະຍາກັນ ກະຮ່ວມຫຼັບນອນນຳກັນບໍ່ໄດ້. ສ່ວນກາເມ ສາມີພັນລະຍານຳກັນ ຮ່ວມຫຼັບນອນນຳກັນໄດ້ ຫຼືຜູ້ຊາຍສາມາດຮ່ວມຫຼັບນອນກັບຜູ້ຍິງທີ່ເວັ້ນຈາກຜູ້ຍິງ 20 ຈຳພວກນັ້ນ. ອັນນີ້ເວົ້າໃຫ້ຟັງສ່ຳນີ້ເນາະ. ເອົາຂໍ້ທີສີ່ ມຸສາວາດ. ຄຳວ່າມຸສາ ແປວ່າເຫຼວເປົ່າ ຫຼືເທັດ ມັນບໍ່ມີຄວາມຈິງເນາະ ເວົ້າເລື່ອງລາວທີ່ມັນບໍ່ມີຈິງຫັ້ນນະ ແມ່ນບໍ່? ເຮັດໃຫ້ຄາດເຄື່ອນຈາກຄວາມເປັນຈິງ ເວົ້າໃນສິ່ງບໍ່ມີໃຫ້ມັນມີ ເວົ້າໃນສິ່ງທີ່ມັນບໍ່ມີໃຫ້ມັນບໍ່ມີ ຄືຄວາມຈິງເປັນແບບໜຶ່ງ ຕົວເອງເວົ້າໃຫ້ເປັນອີກແບບໜຶ່ງ ເຮັດໃຫ້ຄົນເຊື່ອ. ຕ້ອງມີຄົນໃຫ້ເຮົາຕົວະເດ້ ແລ້ວເຮົາກໍມີການຕົວະໄປພ້ອມເນາະ ເຂົາເຂົ້າໃຈ ມຸສາວາດຂອງເຮົາກໍສຳເລັດໄປນະ. ເພາະສະນັ້ນ ມຸສາວາດກໍຕ້ອງມີຄົນຕົວະ ບໍ່ແມ່ນ ໂອ້ ຂ້ານ້ອຍຕົວະຕົວເອງນີ້ ຂ້ານ້ອຍເປັນບາບບໍ່ອາຈານ? ໄປນັ່ງຕົວະຕົວເອງຢູ່ຜູ້ດຽວ ເຄີຍເປັນບໍ່? ແມ່ຕູ້ທອງໃບ ບໍ່ເຄີຍດອກ ໃຜຊິໄປຕົວະຕົວເອງຈັກເທື່ອເນາະ. ແຕ່ວ່າຫຼາຍໆຄັ້ງເຮົາກໍພະຍາຍາມຕົວະຕົວເອງເລີຍເນາະ ຂ້ອຍບໍ່ຄຽດດອກ ເພິ່ນວ່າ ບໍ່ຄຽດຈັ່ງໃດ ນັ່ງໄຫ້ຊຶໆຢູ່ຈັ່ງຊີ້ເນາະ. ອັນນັ້ນຕົວະຕົວເອງບໍ່ໄດ້ນະ ບໍ່ເປັນບາບເດີ ອັນນັ້ນເດີ ຕູ້ເດີ. ບໍ່ແມ່ນບໍ່ເປັນບາບ ຄືບໍ່ເປັນຂໍ້ຜິດສິນຫັ້ນ. ອັນນີ້ພໍເຂົ້າໃຈເນາະ? ແມ່ອອກບາງເຂົ້າໃຈເນາະ? ມຸສາວາດກໍຄືເວົ້າເທັດ ເວົ້າບໍ່ຈິງ. ວາທະ ເຮົາລະອ່ານວ່າວາດ ພາສາບາລີ ມຸສາວາທະ ວາທະແປວ່າເວົ້າ ຫຼືຄຳເວົ້າ. ມຸສາແປວ່າເທັດ ບໍ່ຈິງ. ເອົ້າ ສຸລາເດບາດນີ້ ສຸລາເມລະຍະມັດຊະປະມາທັດຖານາ. ສຸລາກະເຫຼົ້າແມ່ນບໍ່? ເມລະຍະ ເຮົາແປເປັນເມໄລ ອ່ານພາສາບ້ານເຮົາເມໄລ ແຕ່ພາສາເມລະຍະແປວ່າເຄື່ອງໝັກດອງ ເຄື່ອງໝັກດອງທີ່ເຮັດໃຫ້ເມົາ ພວກວາຍພຸ້ນນະ ປະເພດວາຍພວກນັ້ນແຫຼະເນາະ ເຫຼົ້າສາໂທອີ່ຫຍັງຊີ້ເນາະ. ອັນສາໂທກໍເປັນເຫຼົ້າແລ້ວລະ ເອົາແປ້ງເຫຼົ້າໃສ່ກໍເປັນເຫຼົ້າ. ແຕ່ພວກໝາກໄມ້ ໝັກໝາກໄມ້ໃຫ້ເປັນວາຍນີ້ ເປັນເມໄລ. ມັດຊະປະມາທັດຖານາ ອັນເປັນຖານະແຫ່ງຄວາມປະໝາດ ນ້ຳເມົານີ້ນະ ອັນເປັນຖານະແຫ່ງຄວາມປະໝາດ. ມັນເປັນນ້ຳປະເພດນ້ຳ ເພິ່ນເວົ້າປະເພດນ້ຳ. ທີນີ້ບາງຄົນບອກວ່າ ເອ ດື່ມເຫຼົ້າດຳໜ້ອຍບໍ່ເປັນຫຍັງຕິ? ດື່ມພໍໃຫ້ມັນກະໄສເສັ້ນນະ ເປັນຢາດອງນີ້ນະ. ບາງຄົນເວົ້າເຮັງກວ່ານີ້ອີກ ໂອ້ຍ ພະໂສດາບັນກໍຍັງກິນໄດ້ ໂອ້ຍ ບາງຄົນນະ. ເຫັນບໍ່ ເຈົ້າຫຍັງເກາະ ເຈົ້າສາລະການີ້ຫວາ? ເທື່ອໜຶ່ງເນາະ ເຂົາເຈົ້າກໍໄປເວົ້າໃຫ້ພະພຸດທະເຈົ້າແຫຼະ ໂອ້ຍ ພະພຸດທະເຈົ້າ ເຈົ້າສາລະການີ້ກິນເຫຼົ້າເມົາຊິຕາຍ ພະຍາກອນວ່າເປັນພະໂສດາບັນ. ເຮົາກໍເປັນໂສດາບັນໝົດແລ້ວຕິບໍ? ເຮົາກໍກິນຄືກັນນີ້ນະ. ບໍ່ແມ່ນຈັ່ງຊັ້ນເນາະ. ອັນຕອນເພິ່ນກິນເມົາ ເພິ່ນກໍຍັງບໍ່ໄດ້ເປັນໂສດາບັນຕຸ ແມ່ນບໍ່? ຫຼັງຈາກເຊົາເມົາແລ້ວນະ ຟັງທຳປຶບ ເຊົາເມົາອະຕຸ ແມ່ນບໍ່? ມັກຄະຍານມັນເກີດຂຶ້ນນະ ອິນຊີມັນບໍລິບູນໃນຕອນນັ້ນ ມັນກໍບັນລຸເປັນພະໂສດາບັນ. ປັນໂສດາບັນແລ້ວ ເພິ່ນກິນບໍ່ໄດ້ແລ້ວບັດນີ້. ເພິ່ນຍັງບອກວ່າ ສາວົກຂອງພະພຸດທະເຈົ້າຈະບໍ່ລ່ວງລະເມີດສິນແມ້ເພາະເຫດແຫ່ງຊີວິດ. ຂ້າໃຫ້ຕາຍກໍບໍ່ກິນ. ບາງຄົນບອກ ໂອ້ຍ ເອົາຂໍ້ອັນນັ້ນມາແທນແມ ແມ່ນບໍ່? ເອົາຂໍ້ອັນອີ່ຫຍັງເກາະ ປິສຸນະວາຈາ ປຸລຸສະວາຈາ ສຳພັບປະລາປະ ມາແທນຂໍ້ສຸລາກໍໄດ້. ພະພຸດທະເຈົ້າເຄີຍເວົ້າບໍ່? ບໍ່ມີດອກ ໃນສູດໃດກໍບໍ່ມີ. ເຮົາກໍບອກວ່າພະພຸດທະເຈົ້າເວົ້າ ເບິ່ງແມ ເຮົາຈັບໄປຍັດໃສ່ພະໂອດຂອງພະພຸດທະເຈົ້າວ່າເປັນຄຳເວົ້າພະພຸດທະເຈົ້າ ເຮົາເຂົ້າໃຈຜິດເອງເນາະ. ແຕ່ວ່າເຮົາກໍບອກວ່າພະພຸດທະເຈົ້າເວົ້ານັ້ນແຫຼະ ເຊິ່ງເປັນການກ່າວຕູພະພຸດທະເຈົ້າຢ່າງມະຫັນເລີຍ ໂດຍທີ່ເຮົາໃຊ້ຄຳເວົ້າພະພຸດທະເຈົ້າໄປກ່າວຕູຄຳເວົ້າພະພຸດທະເຈົ້າເອງ. ຍ້ອນວ່າເຮົາບໍ່ໄດ້ເຂົ້າໃຈຢ່າງຖ່ອງແທ້ເນາະ. ເພາະສະນັ້ນເນາະ ແຄ່ລ່ວງລຳຄໍລົງໄປ ບໍ່ຈຳເປັນວ່າໜ້ອຍຫຼືຫຼາຍເດ້ແມ່ຕຸ ລ່ວງລຳຄໍລົງໄປເປັນການຜິດສິນ. ພະສົງອົງຄະເຈົ້າເຮັງກວ່າຫັ້ນອີກໄດ໋ແມ່ຕຸ. ພະສົງອົງຄະເຈົ້າບໍ່ຮູ້ວ່າເປັນເຫຼົ້ານີ້ກະຜິດສິນ ພະສົງອົງຄະເຈົ້າ. ບໍ່ຄືພໍ່ແມ່ອອກເດ້. ພໍ່ແມ່ອອກນີ້ ຮູ້ວ່າເປັນເຫຼົ້າແລ້ວກິນຍັງຄ່ອຍເປັນເດ້. ຄືພະສົງອົງຄະເຈົ້ານີ້ບໍ່ຮູ້ກະຢ່າ ຈັບຍົກກະປາຈິດຕີ ເປັນອາບັດປາຈິດຕີ. ສຸລາເມລະຍະປາເນປາຈິດຕີນັງ ດື່ມສິ່ງທີ່ຄວນດື່ມຄືເຫຼົ້າ ເພິ່ນວ່າ. ປານະແປວ່າສິ່ງທີ່ຄວນດື່ມເດ້. ສຸລາ ສຸລາປານະເດ້ຕຸ. ເອົາສຸລາມາໃສ່ກັບປານະນະ ດື່ມເຫຼົ້າທີ່ຄວນດື່ມວ່າຊັ້ນ. ຄວາມຈິງລະດື່ມບໍ່ໄດ້ເນາະ ເປັນອາບັດປາຈິດຕີໄປ. ຍາດໂຍມກະຜິດສິນ ໜ້ອຍກະຜິດສິນ. ອາຈານ ຂ້ານ້ອຍກິນໜ້ອຍນະ ຂ້ານ້ອຍກິນແບບມີສະຕິອາຈານ. ຄົນມີສະຕິບໍ່ກິນເຫຼົ້າ ກິນຕອນໃດຂາດສະຕິຕອນນັ້ນ ຂາດກ່ອນຈະກິນນະ. ເພາະວ່າການດື່ມສຸລານີ້ນະ ບໍ່ແມ່ນທຳທີ່ພະອະລິຍະເຈົ້າສ່ອງເສບ. ຄັນມັນດີ ພະອະລິຍະເຈົ້າສ່ອງເສບແລ້ວແມ່ນບໍ່? ແລ້ວມັນບໍ່ດີນັ້ນແຫຼະ ບໍ່ດີ. ແຕ່ວ່າຖາມວ່າກິນແລ້ວນີ້ນະ ມັນຈະບໍ່ສາມາດບັນລຸມັກຜົນນິບພານໄດ້ເລີຍບໍ່ອາຈານ? ເພິ່ນບໍ່ໄດ້ເວົ້າຈັ່ງຊັ້ນ. ເພາະຍາດໂຍມນີ້ນະ ຂາດສິນຂາດແລ້ວໄປສະມາທານໃໝ່ ກໍເປັນຜູ້ມີສິນໃໝ່ແລ້ວ ແມ່ນບໍ່? ບໍ່ຄືຕ່າງຈາກພະເດ້. ຄັນພະນີ້ບໍ່ໄປສະແດງອາບັດ ບໍ່ມີຜູ້ໃຫ້ສະແດງອາບັດ ກໍຕາຍຕອນນັ້ນຕົກນະລົກເດ້. ບໍ່ຄືໂຍມເດ້ ກິນເຫຼົ້າມາປຶບ ຜິດສິນແລ້ວຕອນນັ້ນ ໂອ້ຍ ຄຶດໄດ້ແລ້ວ ສະມາທານກ່ອນ. ສຸລາເມລະຍະມັດຊະປະມາທັດຖານາ ເວລະມະນີ ຂ້ານ້ອຍສະມາທານບໍ່ດື່ມສຸລາ. ອ້າວ ຄວາມຕັ້ງໃຈເກີດຂຶ້ນແລ້ວມີສິນແລ້ວ ຍາດໂຍມເນາະ ແມ່ນບໍ່? ຕ່າງກັນ ຕ່າງກັນເດ້. ເອົາລະເນາະ ອັນນີ້ເອີ້ນວ່າຂໍ້ສຸລາຊະ. ເພິ່ນບໍ່ໄດ້ເວົ້າເລື່ອງຢາສູບໄວ້ເລີຍຕຸ ບໍ່ໄດ້ເວົ້າເລື່ອງຢາບ້າຢາເມົາໄວ້. ແຕ່ເຮົາກະບໍ່ຄວນເລີຍແຫຼະ ມັນຜິດຫຍັງ? ມັນຜິດກົດໝາຍບ້ານເມືອງນຳບໍ່ ຢາບ້າຢາເມົາແມ່ນບໍ່? ຢາສູບກະ ໂລກເຂົາກະປະນາມເດ້ຕຸ ແມ່ນບໍ່? ເຂົາຕິດໂລກົງໂລໂກ້ໄວ້ເບິດ ແມ່ນບໍ່? ລົນນະລົງບໍ່ໃຫ້ເສບນະ. ພະສົງເຂົາເຈົ້າບໍ່ມີຂໍ້ຫ້າມນີ້ໂດຍຕົງ. ມີແຕ່ໃນຄັນທະກະທີ່ພະພຸດທະເຈົ້າຕັດໄວ້ ອະນຸຍາດໃຫ້ລົມຄວັນ ສາມາດສູດຄວັນໄດ້. ໃນສະໄໝທີ່ເປັນລິດສະດວງບໍ່ ຫຼືເຈັບຫົວເປັນຕົ້ນນີ້ນະ ສາມາດສູດຄວັນເຂົ້າໄປໄດ້. ສະໄໝກ່ອນມີການສູດຄວັນໄດ້. ແຕ່ວ່າສຳລັບບຸກຄົນທີ່ປ່ວຍໄຂ້ ຖ້າບໍ່ປ່ວຍໄຂ້ແລ້ວໄປເຮັດໄດ້ເປັນຈັ່ງໃດລະ? ກໍເປັນອາບັດທຸກກົດນັ້ນແຫຼະ. ພະພຸດທະເຈົ້າເວົ້າໄວ້ເລີຍເນາະ, ສິ່ງໃດກໍຕາມທີ່ຕະຖາຄົດບໍ່ໄດ້ບັນຍັດວ່າມັນບໍ່ຄວນ, ແຕ່ຖ້າຫາກມັນເຂົ້າກັບສິ່ງທີ່ມັນບໍ່ຄວນ, ມັນຂັດກັບສິ່ງທີ່ສົມຄວນ, ສິ່ງນັ້ນກໍບໍ່ຄວນແກ່ພວກເຈົ້າທັງຫຼາຍ. ພະເຈົ້າກໍບອກໄວ້ຢູ່, ເຖິງຈະບໍ່ໄດ້ບັນຍັດໄວ້ໂດຍຕົງ. ອ້າວ ອາຈານແຊມມາແຕ່ໃສ? ບໍ່ມີໃນພຸດທະພົດເລີຍ, ບໍ່ມີໃນຄຳຂອງພະຕະຖາຄົດເລີຍ. ເດ້ ພະພຸດທະເຈົ້າກໍເວົ້າແບບກວ້າງໆແບບນັ້ນນີ້, ເຈົ້າກ້າໄປເວົ້າບໍ່ລະວ່າບໍ່ແມ່ນ? ຄັນມັນເຂົ້າກັບສິ່ງທີ່ບໍ່ຄວນຢູ່ ແມ່ນບໍ່? ເປັນອັນວ່າຂໍ້ສຸລານີ້ຜ່ານເນາະ. ຂໍ້ທີຫົກ ຂໍ້ນີ້ສຳຄັນຫຼາຍເດ້ແມ່ຕຸ. ໄປເທດບ່ອນໃດເຂົາກໍຊັງບ່ອນນັ້ນ ອາຈານແຊມນີ້ນະ. ອາຈານເທດເລື່ອງນ້ຳປານະໃຫ້ຂ້ານ້ອຍຟັງແດ່ອາຈານ. ເທດບາດໃດລະບໍ່ຢາກເວົ້ານຳກັນ, ຫຼາຍເດືອນຫຼາຍປີກໍບໍ່ເວົ້າເລີຍ. ເວົ້າເລື່ອງຂອງການບໍລິໂພກອາຫານເວລາວິການ. ຄຳວ່າບໍລິໂພກອາຫານໃນເວລາວິການ, ວິກາລະໂພຊະນາ. ວິກາລະແປວ່າບໍ່ແມ່ນການເນາະ. ການມີຫຍັງລະການນະ? ຕັ້ງແຕ່ອະລຸນຂຶ້ນ ຄືແຈ້ງສະຫວ່າງ ຈົນໄປຮອດທ່ຽງວັນ. ສະໄໝກ່ອນເພິ່ນບໍ່ມີໂມງຄືເຮົາເດ້ ເພິ່ນອາໄສແສງແດດເອົາ. ແຕ່ຊຸມື້ນີ້ແດດມັນກໍບໍ່ຄືສະໄໝກ່ອນແລ້ວຕິບໍເນາະ. ບາງເທື່ອຕອນຍາມແລ້ງໆມາພຸ້ນ ແດດຈົນຊິຕົກແລ້ວ ກໍຍັງ ໂມງກໍຍັງບໍ່ໄປຕາມຢູ່ແມ່ນບໍ່? ເພາະສະນັ້ນເພິ່ນເລີຍມີໂມງຂຶ້ນມາ ສະໄໝປັດຈຸບັນເຮົາ ຕົງເລີຍບັດນີ້. ຈະຟ້າບົດ ຈະຟ້າແຈ້ງ ຈະມີແດດບໍ່ມີແດດກໍຕົງ. ເພາະສະນັ້ນເຮົາເລີຍກະເອົາວ່າທ່ຽງວັນ ເວລາທ່ຽງນີ້ນະ ແຕ່ອະລຸນຂຶ້ນ ຄືແສງສະຫວ່າງຂຶ້ນມາ ພະອາທິດຍັງບໍ່ຂຶ້ນເດ້ ອະລຸນຂຶ້ນເນາະ ແສງຂອງຕາເວັນຫັ້ນ ມັນກະທົບຢູ່ເທິງຟ້າພຸ້ນ ກໍເຮັດໃຫ້ແຖວກ່ອນທີ່ມັນຈະຂຶ້ນນີ້ແຈ້ງແມ່ນບໍ່? ເຮົາເອີ້ນວ່າອະລຸນຂຶ້ນ ແສງແດງເຮືອງໆຢູ່ຂອບຟ້າມັນຂຶ້ນມາຫັ້ນນະ ເອີ້ນວ່າອະລຸນຂຶ້ນ ຈົນຮອດທ່ຽງວັນ ນີ້ເອີ້ນວ່າໃນການ. ສ່ວນເລີຍທ່ຽງວັນໄປຮອດກ່ອນອະລຸນຂຶ້ນ ເອີ້ນວ່າວິການ. ແຕ່ບາງຄັ້ງບາງຄາວ ພະພຸດທະເຈົ້າຕັດສອງຄຳເຂົ້າໄປ ບໍ່ບໍລິໂພກອາຫານເວລາວິການ ແລະ ເວລາກາງຄືນພ້ອມ. ສະແດງວ່າວິການນີ້ນະ ບາງຄັ້ງກໍກຳນົດເອົາແຄ່ ຢ້ານບາງຄົນບໍ່ເຂົ້າໃຈນະ ວ່າຕັ້ງແຕ່ເລີຍທ່ຽງໄປລະແມ່ນແຫຼະວິການນະ. ບາງຄົນຢ້ານບໍ່ເຂົ້າໃຈ ເພິ່ນກໍກຳຊັບເຂົ້າໄປອີກວ່າ ແລະ ເວລາກາງຄືນພ້ອມ. ເພາະສະນັ້ນ ຈະກາງຄືນຈະກາງເວັນກໍເອີ້ນວ່າວິການ ແມ່ນບໍ່? ເປັນການທີ່ບໍ່ສາມາດບໍລິໂພກໄດ້. ຄຳວ່າໂພຊະນະເດ ໂພຊະນະໃນຂໍ້ນີ້ມັນຕ່າງຈາກໂພຊະນະໃນບ່ອນອື່ນເດ້. ໂພຊະນະໃນບ່ອນອື່ນນີ້ນະ ໝາຍເຖິງ ເຂົ້າສຸກ, ເຂົ້າໜົມສົດ, ເຂົ້າໜົມແຫ້ງ, ປາ ແລະ ຊີ້ນ. ອັນນີ້ໂພຊະນະໃນບ່ອນອື່ນເດ້. ແຕ່ໂພຊະນະໃນສິນ ເລື່ອງສິນ ກ່ຽວກັບສິນອຸໂບສົດນີ້ ໝາຍເຖິງອາຫານທັງໝົດເລີຍ. ບໍ່ວ່າຈະເປັນຜັກ, ບໍ່ວ່າຈະເປັນໝາກໄມ້, ບໍ່ວ່າຈະເປັນຫົວມັນ, ບໍ່ວ່າຈະເປັນອີ່ຫຍັງແຫຼະ. ໂດຍທີ່ສຸດແມ້ແຕ່ນ້ຳຕົ້ມຜັກ, ນ້ຳຕົ້ມໝາກໄມ້ກໍເປັນອາຫານ, ຈັດເປັນແກງໄປ. ເພາະສະນັ້ນຈຶ່ງບໍ່ສົມຄວນທີ່ຈະບໍລິໂພກ. ພວກນົມ, ພວກຫຍັງບໍ່ໄດ້ທັງໝົດເລີຍເນາະ. ນ້ຳໝາກອຶ, ນ້ຳເຕົ້າຫູ້ບໍ, ພວກຕົ້ມຖົ່ວດຳບໍ, ຫຼືວ່າຕົ້ມສາລີ, ເຕົ້າຫູ້ ອີ່ຫຍັງຕ່າງໆ ບໍ່ໄດ້ທັງໝົດເລີຍ. ເພາະມັນເປັນແຕ່ອາຫານ. ຄຳວ່າອາຫານແປວ່າເຮັດໃຫ້ອີ່ມ, ມັນນຳມາເຊິ່ງຊີວິດ, ຄືເຮັດໃຫ້ຊີວິດຢູ່ໄດ້ໃຫ້ມັນອີ່ມຫັ້ນນະ, ເອີ້ນອາຫານ. ທັງໝົດບໍ່ໄດ້ເຈາະຈົງວ່າຕ້ອງເປັນເຂົ້າຫຍ້ຳເດ້ອາຈານ. ເຮົາລະມັກແປກັນວ່າຫ້າມກິນເຂົ້າແລງ. ເອ ອາຈານ ມັນບໍ່ແມ່ນເຂົ້ານະ, ເຂົາໃຫ້ກິນມາມ່ານະອາຈານ. ກໍບໍ່ຖືກຄືເກົ່າຫັ້ນແຫຼະ. ອາຈານ ຂ້ານ້ອຍບໍ່ໄດ້ຫຍ້ຳນະອາຈານ, ຂ້ານ້ອຍເອົາໂຢເກີດມາກືນເຫຼືອມເລີຍ, ກິນໂຢເກີດເອົາ ກໍບໍ່ໄດ້ຄືເກົ່າເນາະ. ເພາະສະນັ້ນທຸກສິ່ງທຸກຢ່າງ ເວັ້ນນ້ຳປານະ ແລະ ຢາຮັກສາໂລກ ແລະ ນ້ຳດື່ມເນາະ. ເອົາຢາຮັກສາໂລກນີ້ກໍຕ້ອງເປັນຢາຮັກສາໂລກທີ່ບໍ່ກ່ຽວກັບອາຫານເດ້. ຈັກໜ້ອຍເພິ່ນວ່າ ອາຈານ ໝາກກ້ວຍນີ້ນະ ມັນມີສັບພະຄຸນຮັກສາກະເພາະ, ຂ້ານ້ອຍກິນໝາກກ້ວຍເອົາໄດ້ບໍ່? ບໍ່ໄດ້ຄືເກົ່າ ເພາະໝາກກ້ວຍມັນເປັນອາຫານ. ອາຈານ ເຂົ້າຕົ້ມຢາຄຸນີ້ນະອາຈານ, ພະພຸດທະເຈົ້າບອກວ່າມັນເປັນຢາຮັກສາໂລກ. ແມ່ນ, ສັບພະຄຸນມັນເປັນຢາຮັກສາໂລກ, ແຕ່ວ່າມັນເປັນອາຫານ. ເຂົ້າໃຈບໍ່? ຄັນວ່າມັນເປັນອາຫານແລ້ວຫັ້ນນະ, ມັນກໍຄືເປັນອາຫານ, ເປັນຢາວະກາລິກ, ສັນໄດ້ແຕ່ເຊົ້າຮອດທ່ຽງ. ອັນນີ້ບາງຄົນຫັ້ນນະ ກໍຕັ້ງໂພດໄດ້ ແມ່ອອກພໍ່ອອກກໍໄດ້ເນາະ. ພໍຕັ້ງແຕ່ຕື່ນນອນຂຶ້ນມາຕີ 4 ຕີ 5 ມາຕົ້ມເຂົ້າຕົ້ມໃຫ້ຄູບາອາຈານກິນ. ໂອ້ຍ ມັນເລີ່ມບໍ່ຖືກມາຕັ້ງແຕ່ຍາດໂຍມພຸ້ນເດ້ດຽວນີ້. ຄູບາອາຈານກໍຊິອົດໄດ້ຫວາ ກິນເຂົ້າມາໝົດມື້ແລ້ວເນາະ. ເອົາຍື່ນມາຖວາຍກໍກິນ ພະສົງເຂົາເຈົ້າ ກໍເປັນປາຈິດຕີທຸກໆຄ່ຳຄືນນັ້ນແຫຼະ. ຍັງບໍ່ແຈ້ງນີ້. ອ້າວ ຄັນແຈ້ງຂຶ້ນແລ້ວເນາະ ປະມານ 6 ໂມງແມ່ນບໍ່? 6 ໂມງ 6 ໂມງປາຍ ອະລຸນຂຶ້ນແລ້ວ ເອົ້າ ບໍລິໂພກໄດ້ ມັນບໍ່ໄດ້ເສຍຫາຍຫຍັງ. ເພາະສະນັ້ນ ເຂົ້າຕົ້ມເຖິງມັນຈະມີສັບພະຄຸນເປັນຢາກໍຕາມ ແຕ່ວ່າມັນຈັດເປັນອາຫານ. ຈື່ໄດ້ແມ່ຕຸ? ຈື່ເນາະ. ແຕ່ວ່າພະພຸດທະເຈົ້າອະນຸຍາດພິເສດ ຄືນ້ຳຕົ້ມຊີ້ນ, ນ້ຳຕົ້ມຖົ່ວຂຽວເນາະ. ຄຳວ່ານ້ຳຕົ້ມກັບຊີ້ນມັນຄົນລະອັນກັນເລີຍຕູນະ, ຕ້ອງເຂົ້າໃຈເດີ. ນ້ຳຕົ້ມຊີ້ນ, ນ້ຳຕົ້ມຖົ່ວຂຽວ, ນ້ຳຊາວເຂົ້າ ພວກນ້ຳເຂົ້າໝວກບໍຊີ້ນະເນາະ ຫຼືວ່າອີ່ຫຍັງຕ່າງໆນະ ນ້ຳເຂົ້າໃສໆຊີ້ນະ ເອົາໄປ. ສະເພາະພິກຂຸຜູ້ເປັນໂລກຜອມເຫຼືອງ ກິນແລ້ວມັນຈະຫາຍຈາກໂລກ. ສົມມຸດເອົາຊີ້ນໄປຕົ້ມແມ່ນບໍ່? ເອົາຊີ້ນໄປຕົ້ມແລ້ວກໍກອງເອົາ ເອົາແຕ່ນ້ຳນັ້ນມາບໍລິໂພກ. ແຕ່ວ່າຢ່າໄປເຮັດຊະຊາຍເດ້. ເພິ່ນອະນຸຍາດສະເພາະພິກຂຸຜູ້ເປັນໂລກຜອມເຫຼືອງ ມັນກິນແລ້ວຈະຫາຍຈາກໂລກ. ແລ້ວກໍນ້ຳຖົ່ວຂຽວ ເອົາຖົ່ວຂຽວໄປຕົ້ມ ຕົ້ມແລ້ວກໍກອງເອົາ ມັນກໍອາດຈະມີຝຸ່ນເຫຼືອໜ້ອຍໜຶ່ງກໍບໍ່ເປັນຫຍັງ ອັນນັ້ນມັນເປັນ ພະພຸດທະເຈົ້າອະນຸຍາດໄວ້ແນວນັ້ນ. ນ້ຳຊາວເຂົ້ານຳ ເອົາເຂົ້າໄປແຊ່ວ່າດຸ ຫຼືວ່ານ້ຳເຂົ້າໝວກອີ່ຫຍັງປະມານນັ້ນແຫຼະໄປ. ອັນນີ້ກໍລະນີພິເສດ ບໍ່ແມ່ນວ່າເຮົາບໍ່ເປັນອີ່ຫຍັງ ແຕ່ໄປເອົາມາບໍລິໂພກບໍ່ໄດ້ເດ້ ຜິດສິນຄືເກົ່າ. ພະສົງເຂົາເຈົ້າກໍຜິດສິນຄືເກົ່າ. ອັນນີ້ຈື່ເນາະ ຈື່. ອັນນີ້ພິເສດໃດ໋. ຖາມວ່ານ້ຳຕົ້ມຊີ້ນນີ້ມັນເປັນກາລິກໃດ? ກາລິກຂອງມັນຄືຍາວະກາລິກ ສັນໄດ້ແຕ່ເຊົ້າຮອດທ່ຽງ ສຳລັບພິກຂຸບໍ່ປ່ວຍເດ້. ແຕ່ວ່າສຳລັບຜູ້ປ່ວຍສາມາດບໍລິໂພກວິການໄດ້ ເຮົາອະນຸຍາດ ພະພຸດທະເຈົ້າບອກວ່າຈັ່ງຊີ້ເນາະ. ບາດນີ້ເຮົາມາເຂົ້າເລື່ອງນ້ຳປານະ. ອັນນັ້ນເວົ້າໄປເລີຍເນາະ. ເວົ້າເລື່ອງຂອງອີ່ຫຍັງເມື່ອກີ້ນີ້ແມ່ຕຸ? ເວົ້າເລື່ອງຂອງອາຫານ ແລະ ຢາເນາະ. ຢາກໍຄືຕ້ອງເປັນຢາທີ່ມັນບໍ່ເປັນອາຫານ. ຄັນວ່າຢາທີ່ມັນເປັນອາຫານກໍບໍ່ໄດ້ຄືເກົ່າ. ບາງຄົນບອກ ອາຈານ ມັນເປັນຢາເດ້ອາຈານນີ້ນະ ມັນຊ່ອຍບຳລຸງສາຍຕາເດ້ອາຈານເດ້. ແມ່ນ ຜັກບົ້ງມັນກໍບຳລຸງ ບຳລຸງກະດູກພ້ອມນະ ຜັກບົ້ງ. ແຕ່ວ່າມັນເປັນອາຫານ ມັນກໍຄືອາຫານນະ ແມ່ນບໍ່? ຊີ້ນໝູບຳລຸງຫຍັງແມ່ຕຸ? ຊີ້ນໝູນີ້ບຳລຸງໝົດ ແກ້ໂລກນີ້ແກ້ໂລກນັ້ນໄດ້ ແຕ່ມັນກໍເປັນອາຫານ. ໂອ້ຍ ອາຈານ ປາແຊລມອນນີ້ມັນຮັກສາໂລກນີ້ໂລກນັ້ນໄດ້ ແຕ່ມັນກໍເປັນອາຫານ ກໍຕ້ອງເຂົ້າໃຈວ່າມັນເປັນອາຫານ ແມ່ນບໍ່? ຢ່າເອົາສັບພະຄຸນມັນມາເວົ້າເທົ່ານັ້ນ. ເພາະສະນັ້ນອາດຕະມາເລີຍຍົກເຂົ້າຕົ້ມຂຶ້ນມາວ່າ ເຖິງພຸດທະເຈົ້າຈະບອກວ່າເຂົ້າຕົ້ມເປັນຢາກໍຕາມ ແຕ່ວ່າກາລິກຂອງມັນເປັນອາຫານ ມັນມີສັບພະຄຸນເປັນຢາຊື່ໆ. ມັນຕ່າງຈາກເພສັດເດ້ເນາະ. ເພສັດນີ້ພຸດທະເຈົ້າອະນຸຍາດໂດຍຕົງແມ່ນບໍ່? ນ້ຳມັນ ນ້ຳເຜິ້ງ ນ້ຳອ້ອຍ ເນີຍໃສ ເນີຍຂຸ້ນ ອັນນີ້ເພສັດຫ້ານີ້ນະ ພຸດທະເຈົ້າອະນຸຍາດຢູ່ແລ້ວ. ຄືນ້ຳເຜິ້ງນີ້ເຈົ້າສັນຕອນໃດກໍໄດ້. ເອົາ ເກືອບາດນີ້ ເກືອກໍສັນຕອນໃດກໍໄດ້. ຫົວສິງໄຄບໍ ຫົວຂ່າ ຫົວຂີງ ໝາກເຜັດ ເຈົ້າສັນຕອນໃດກໍໄດ້. ເພາະສະນັ້ນ ຢູ່ວັດເຮົາກໍຫຼາຍໆອົງເພິ່ນກໍເລີຍມັກເອົາໝາກເຜັດເນາະ ເອົາຫົວຂີງ ເອົາຫົວສິງໄຄຊີ້ນະ ເອົາມາຕຳໃສ່ກັນ ແລ້ວກະບໍລິໂພກ ບໍລິໂພກ. ຄວາມຈິງແລ້ວຕ້ອງມີໂລກເດ້ ມີໂລກຈຶ່ງຄ່ອຍບໍລິໂພກໄດ້ ບໍ່ມີໂລກເປັນອາບັດຄືເກົ່າ. ເຂົາເລີຍມັກເອີ້ນອັນນີ້ວ່າປະລະມັດວ່າຊັ້ນ ເຂົາມັກເອີ້ນເດ້. ຄວາມຈິງແລ້ວນີ້ນະ ສະໄໝກ່ອນນີ້ ຄູບາອາຈານສະໄໝກ່ອນເພິ່ນສຶກສາວິໄນ ເພິ່ນລະຮູ້ເດ້. ເອົາຫົວສິງໄຄມາຕົ້ມໃສ່ຂີງໃສ່ຂ່າແມ່ນບໍ່? ຄັນຢາກໃຫ້ມັນກິນ ໃຫ້ມັນອັນນັ້ນໜ້ອຍໜຶ່ງ ກໍເອົານ້ຳຕານໃສ່. ຄັນອົງໃດບໍ່ມັກລົດຫວານ ເອົາເກືອໃສ່ຊີ້ນະ. ບາດລູກສິດລູກຫາມາຫຼັງໆລະ ເອົ້າ ຈັກຖົ່ວງອກແລ້ວບາດນີ້ ໃບພູແລ້ວເນາະ ຫອມປ້ອມ ໃບອີ່ຫຍັງຕ່າງໆ ແລ້ວກະຊາ ໂອ້ຍ ຫຼາຍອັນບາດນີ້ນະ. ມັນລະກາຍເປັນຍຳຜັກໄປເລີຍແມ່ຕູ້ ກາຍເປັນຍຳຜັກໄປ ເປັນອາຫານນັ້ນແຫຼະເນາະ. ໜັກໆເຂົ້າ ເອົານ້ຳຕົ້ມ ເອົາຊີ້ນໃສ່ນຳແມ້ ພຸດທະເຈົ້າອະນຸຍາດນ້ຳຕົ້ມຊີ້ນ ເພິ່ນວ່າ ກາຍເປັນແກງໄປເລີຍບາດນີ້. ໂອ້ ກະແຊບຫັ້ນແຫຼະເນາະຕູ້ເນາະ ກິນແລ້ວມີແຮງ ນ້ຳປານະລຸ້ນນີ້ນະ ວ່າຊັ້ນເດ. ກິນແລ້ວມີແຮງ ປະຕິບັດທຳສະດວກ ກໍເລີຍບໍ່ຫິວ ວ່າຊັ້ນ. ກໍແມ່ນແຫຼະ ກໍສ່ຳເຂົ້າແລງຫັ້ນແຫຼະເນາະຕູ້ເນາະ. ເອົາລະເນາະ ອັນນີ້ເວົ້າສູ່ຟັງແບບນີ້. ບາດນີ້ນ້ຳປານະທີ່ພຸດທະເຈົ້າອະນຸຍາດນີ້ແບບໃດລະ? ພະພຸດທະເຈົ້າຕັດໄວ້ກໍຈິງວ່າ ພິກຂຸທັງຫຼາຍ ເຮົາອະນຸຍາດໝາກໄມ້ທຸກຊະນິດ. ເພິ່ນອະນຸຍາດໝາກໄມ້ໃຫ້ໄປກອງໄປກັ່ນເຮັດມາ, ບໍ່ແມ່ນໃຫ້ຈັບໝາກແອັບເປິ້ນໄປຫຍ້ຳຕ້ວຍໆຕອນແລງນ້ຳປານະ, ມັນບໍ່ແມ່ນ. ມັນຊິແມ່ນນ້ຳຈັ່ງໃດ? ເຂົາເອີ້ນໝາກແອັບເປິ້ນ. ໝາກມ່ວງມັນຊິແມ່ນນ້ຳປານະຈັ່ງໃດດຽວນີ້? ຄຳວ່າອະນຸຍາດໝາກໄມ້ ຄືອະນຸຍາດໃຫ້ໄປເຮັດໃຫ້ຖືກຕ້ອງມາເປັນນ້ຳແລ້ວບໍລິໂພກ. ວິທີເຮັດ ເຮັດແບບໃດລະ? ພຸດທະເຈົ້າບໍ່ບອກໄວ້ເລີຍແມ່ຕຸ. ແມ່ຕຸຊິເຮັດແບບໃດ? ພຸດທະເຈົ້າບໍ່ບອກ. ພະຕະຖາຄົດບໍ່ເຄີຍເວົ້າໄວ້ເລີຍວ່າ ເຈົ້າເຮັດແນວນີ້ເດີນ້ຳປານະນະ. ເອົ້າ ຄັນແມ່ຕຸບໍ່ຟັງພະອັດຖະກະຖາຈານ, ແມ່ຕຸຊິຮູ້ເຮັດບໍ່? ເພາະຜ່ານມາແລ້ວ 2500 ກວ່າປີ ແມ່ນບໍ່? ໂອ້ ກໍຕ້ອງອາໄສຄູບາອາຈານນະ ພະອານົນບໍ ພະອຸບາລີບໍ ເພິ່ນຈື່ ເພິ່ນສອນລູກສິດລູກຫາເພິ່ນມາຕາມລຳດັບ ໃຫ້ເຈົ້າເຮັດແບບນີ້ເດີ ນ້ຳປານະ ເພິ່ນຈຶ່ງເອີ້ນວ່ານ້ຳປານະເດ້. ເພິ່ນກໍບອກໄວ້ ເອົາໝາກໄມ້ໄປທຸບເດີ ທຸບແລ້ວກໍຄັ້ນໃສ່ກັບນ້ຳເດີ. ຄັນຢາກໃຫ້ຫວານກໍເອົານ້ຳເຜິ້ງໄປໃສ່ ນ້ຳອ້ອຍໄປໃສ່, ຄັນຢາກໃຫ້ມັນຊ້າໆກໍເອົາກາລະບູນໄປໃສ່. ເພິ່ນກໍແນະນຳແບບນີ້ແມ່ນບໍ່? ແຕ່ວ່າເພິ່ນບໍ່ໃຫ້ຕົ້ມເດີ ບໍ່ໃຫ້ມັນສຸກດ້ວຍໄຟເດີ. ສຸກດ້ວຍໄຟບໍ່ໄດ້. ຄັນຢາກກິນອຸ່ນໆຫັ້ນນະ ໃຫ້ໄປຕາກແດດເອົາ, ສຸກດ້ວຍແດດ ຄືຮ້ອນດ້ວຍແດດນະ ຄວນຢູ່. ເພິ່ນກໍແນະນຳແບບນັ້ນ. ເພາະສະນັ້ນ ນ້ຳປານະຮ້ອນບໍ່ໄດ້ແມ່ຕູ້. ອ້າວ ອາຈານ ຄືເຫັນອາຈານສັນນ້ຳຕົ້ມຫົວສີໄຄຢູ່? ອ້າວ ນ້ຳຫົວສີໄຄມັນບໍ່ແມ່ນໝາກໄມ້ ມັນເປັນຢາ, ມັນບໍ່ແມ່ນນ້ຳປານະເດ້. ຢ່າຄິດວ່າມັນເປັນນ້ຳປານະເດ້. ຕົ້ມຫົວສີໄຄເອີ້ນວ່າຢາຕຸ. ຕົ້ມໄດ້ ຫົວສີໄຄມັນເປັນຢາ, ເຈົ້າຈະກິນລ້າໆກໍໄດ້ ເຈົ້າຈະຕົ້ມກໍໄດ້, ມັນຕ່າງກັນເນາະ. ອາຈານ ໝາກຕູມເດຊະອາຈານ? ໝາກຕູມເປັນຢາ, ເອົາໄປຕົ້ມມັນກໍເປັນຢາ ແມ່ນບໍ່? ໄດ້ບໍ່ນີ້? ອາຈານ ດອກອັນຊັນເດອາຈານ? ອັນຊັນນີ້ເປັນຊາເດອາຈານ? ດອກອັນຊັນນະ ອາດຕະມາກິນຢູ່. ສິ່ງໃດບຸກຄົນກິນເປັນອາຫານ ສິ່ງນັ້ນຊື່ວ່າເປັນອາຫານ. ອາຫານລະຕົ້ມບໍ່ໄດ້. ເອົາ ຢານາງເດອາຈານ ຕົ້ມໄດ້ບໍ່? ຢານາງບໍ່ມີຜູ້ໃດເອົາມາກິນລ້າໆ, ມັນເປັນຢາ ຢານາງນີ້ນະເນາະ. ຢານາງຈະຕົ້ມກໍໄດ້ ບໍ່ຕົ້ມກໍໄດ້, ຄັ້ນເອົາມາເລີຍກໍໄດ້. ພະພຸດທະເຈົ້າບອກວ່າ ເຮົາອະນຸຍາດໃບໄມ້ທຸກຊະນິດ ເວັ້ນແຕ່ນ້ຳຕົ້ມຜັກ ຫຼື ນ້ຳຜັກສົ້ມ. ບາງບ່ອນເພິ່ນແປວ່ານ້ຳຜັກດອງ ຄືນ້ຳຜັກສົ້ມນັ້ນແຫຼະ ຫຼືອີກຢ່າງໜຶ່ງຄືນ້ຳຕົ້ມຜັກ ເຫັນບໍ່? ເປັນຫຍັງນ້ຳຕົ້ມຜັກຈຶ່ງບໍລິໂພກບໍ່ໄດ້? ມັນເປັນແກງແມ່ນຕຸ. ເພິ່ນເລີຍບອກວ່ານ້ຳປານະບໍ່ຄວນເຮັດໃຫ້ສຸກ ເພາະມັນຈະເປັນແກງໄປ. ພະພຸດທະເຈົ້າບໍ່ອະນຸຍາດ. ພະອົງບອກວ່າເຮົາອະນຸຍາດດອກໄມ້ທຸກຊະນິດ ເວັ້ນດອກໝາກຊາງ. ແມ່ຕູ້ບໍ່ຕ້ອງຖາມດອກ ດອກໝາກຊາງເປັນແນວໃດ? ອາຈານເວົ້າແມ່ຕູ້ກໍບໍ່ຮູ້. ມັນເປັນຄືໝາກມອນໄຂ່ ແຕ່ມັນໜ່ວຍນ້ອຍ ຢາງຫຼາຍໆ. ໝາກອັນນີ້ຖ້າຜູ້ໃດບໍ່ຖືກ ກິນນ້ຳປານະມັນນີ້ນະ ຄັນຜູ້ໃດບໍ່ຖືກກໍຈະເມົາໜ້ອຍໜຶ່ງ. ດອກມັນນີ້ເມົາເລີຍລະ ດອກມັນນະ ເພິ່ນເລີຍບໍ່ໃຫ້ເຮັດ. ເອີ້ນວ່າດອກໝາກຊາງ ເພິ່ນບໍ່ອະນຸຍາດໃຫ້ເຮັດນ້ຳປານະເນາະ. ເພິ່ນບອກວ່າອະນຸຍາດຫົວປະເພດດຽວເທົ່ານັ້ນ ຄືຫົວບົວ. ບໍ່ມີຫົວມັນ ບໍ່ມີແຄຣອດເດ້ແມ່ຕູ້, ບໍ່ມີບີດຣູດ ບໍ່ມີອີ່ຫຍັງຕ່າງໆແຫຼະ ບໍ່ມີ. ຫົວເຜືອກມີບໍ່ຕູ້? ບໍ່ມີເລີຍ. ເພິ່ນອະນຸຍາດຫົວບົວ, ແຕ່ຕ້ອງເຂົ້າໃຈວ່າຫົວບົວເພິ່ນບໍ່ອະນຸຍາດໃຫ້ຕົ້ມ, ເພິ່ນກໍບອກມາແຕ່ຕົ້ນແລ້ວແມ່ນບໍ່? ບໍ່ຄວນໃຫ້ມັນຮ້ອນດ້ວຍໄຟ. ຖ້າຕ້ອງການກິນຮ້ອນ ໃຫ້ຮ້ອນດ້ວຍແດດ, ຄືໄປຕາກແດດໃຫ້ມັນຮ້ອນລະພໍ. ອັນນີ້ຕົ້ມມາບັກຄັກໆ, ບໍ່ເວົ້າດອກວ່າຢູ່ວັດໃດ. ໄປ ເພິ່ນກໍຍໍມາໃຫ້ຢ່າງດີເລີຍ. ນ້ຳເຫງົ້າບົວບັກແຊບໆ ອາຈານ ວ່າຊັ້ນ. ສາທຸ ສາທຸ ສາທຸນຳເຂົາ ໃຫ້ເຂົາໄດ້ບຸນຊະເນາະ. ແຕ່ເຮົາບໍ່ສັນນະ, ເຮົາບໍ່ວ່າມັນຜິດເດ້ຕຸ. ເພາະສະນັ້ນ ເວົ້າງ່າຍໆ ຄືນ້ຳປານະບໍ່ອະນຸຍາດໃຫ້ຕົ້ມເນາະ. ແຕ່ຖາມວ່າສິ່ງອື່ນທີ່ຕົ້ມໄດ້ມີບໍ່ອາຈານ? ຕົ້ມໄດ້ທີ່ເປັນຢາ. ອັນໃດເປັນຢາຕົ້ມໄດ້ບາດນີ້? ເປັນຢາຕົ້ມເລີຍ, ຫົວຂີງ ຫົວຂ່າ ສີໄຄ ໝາກຕູມ ຈັ່ງຊີ້ນະ. ຕົ້ມໄປໂລດ. ໝາກຂາມປ້ອມ ອີ່ຫຍັງຢາກຕົ້ມ ຕົ້ມໄປໂລດ. ໝາກນາວຢາກຕົ້ມ ຕົ້ມໄປໂລດ, ເພາະໝາກນາວເປັນຢາ. ຕ່າງເນາະ ລະຫວ່າງນ້ຳປານະກັບອັນນີ້. ເອົາລະ ເຮົາສະຫຼຸບໄດ້ແລ້ວແບບນີ້ເນາະ. ເພາະສະນັ້ນໝາກໄມ້ນີ້ນະ ພະອັດຖະກະຖາຈານເພິ່ນເລີຍອະທິບາຍໄວ້ວ່າ ພະພຸດທະເຈົ້າບອກວ່າ ນ້ຳໝາກໄມ້ທຸກຊະນິດ ເວັ້ນນ້ຳເຂົ້າກໍຈິງເດີ, ເວັ້ນນ້ຳທັນຍາຊາດ ອະປະລານາຊາດພວກນັ້ນ. ແຕ່ວ່າແມ້ແຕ່ມະຫາຜົນເກົ້າຢ່າງ ເພິ່ນກະຫ້າມຄືກັນ. ບໍ່ມີໃນພຸດທະພົດໂດຍຕົງເດ້. ພະອັດຖະກະຖາຈານບອກ ໝາກຕານ, ໝາກພ້າວ, ໝາກສາເກ, ສາເກຄືໝາກໝີ່ປ່າ, ໝາກໝີ່ບ້ານ ໝາກຂະໜຸນເນາະ, ໝີ່ບ້ານເນາະ, ໝາກຟັກ, ໝາກໂຕ່ນ, ໝາກແຕງໄທ, ໝາກໂມເນາະ, ຈື່ໄດ້ບໍ່? ໝາກອຶກ. ເອົາໃໝ່ເດີ. ໝາກຕານ, ໝາກພ້າວ, ໝາກໝີ່ປ່າ ຫຼື ສາເກ, ໝາກໝີ່ບ້ານ, ໝາກໂຕ່ນ, ໝາກຟັກ, ໝາກແຕງໄທ, ໝາກໂມ ແລະ ໝາກອຶ. ບໍ່ມີໃນພຸດທະພົດໂດຍຕົງ, ອັນນີ້ອາດຕະມາເວົ້າໃຫ້ຟັງເລີຍເດີ. ແຕ່ພະອັດຖະກະຖາຈານໃຫ້ຄວາມໝາຍອະທິບາຍບອກວ່າ ເພາະພະພຸດທະເຈົ້າຕັດໄວ້ໃນມະຫາປະທີບສີ່ນັ້ນແຫຼະວ່າ ສິ່ງໃດເຂົ້າກັບສິ່ງທີ່ບໍ່ຄວນ ເຖິງເຮົາຈະບໍ່ໄດ້ຫ້າມວ່າບໍ່ຄວນ, ແຕ່ມັນເຂົ້າກັບສິ່ງທີ່ບໍ່ຄວນ, ສິ່ງນັ້ນກໍບໍ່ຄວນ. ເພິ່ນບອກວ່າໝາກໄມ້ພວກນີ້ມັນມີຄະຕິເໝືອນກັບເຂົ້າ, ມັນເຮັດໃຫ້ອີ່ມ, ເລີຍບໍ່ສົມຄວນ. ເພິ່ນລະເວົ້າຈັ່ງຊີ້ ເຫດຜົນຂອງເພິ່ນເນາະ. ອັນນີ້ກະຟັງໄປປານນັ້ນ ເຫດຜົນຂອງເພິ່ນ. ເພາະສະນັ້ນຢູ່ວັດເຮົາເລີຍບໍ່ມີການສັນນ້ຳພວກນີ້ເນາະ, ບໍ່ມີການສັນນ້ຳພວກນີ້. ຄັນມີກະພວກໝາກໄມ້ທຳມະດາ ຫຼືໃບໄມ້ກໍຕາມແຫຼະ, ເອົາມາປັ່ນ ມາທຸບ ມາກັ່ນ ມາກອງ. ຖ້າຢາກໃຫ້ມັນຫວານກະເອົານ້ຳຕານໄປຕົ້ມໃສ່ນ້ຳ ແລ້ວໄປຕາກໃຫ້ເຢັນໆ ແລ້ວຄ່ອຍເອົາມາປະສົມກັນ. ນ້ຳຕານນັ້ນຕົ້ມໄດ້ເດ້, ນ້ຳຕານຕົ້ມໄດ້, ແຕ່ວ່າຕົ້ມແລ້ວໄປເຮັດໃຫ້ມັນເຢັນກ່ອນ, ຈັ່ງຄ່ອຍເອົາມາປະສົມກັບໝາກໄມ້. ຜ່ານເນາະ. ນີ້ເອີ້ນວ່ານ້ຳປານະ. ເວັ້ນແຕ່ນ້ຳປານະກັບຢາຮັກສາໂລກ ແລະ ນ້ຳດື່ມ, ນ້ຳດື່ມທຳມະດານີ້ນະ ຄືນ້ຳດື່ມທີ່ບໍ່ມີສີ ບໍ່ມີກິ່ນ ບໍ່ມີລົດ ສາມາດບໍລິໂພກເວລາວິການໄດ້. ນອກນັ້ນຊື່ວ່າເປັນອາຫານ. ຖ້າບໍລິໂພກແບບນັ້ນກໍຈະເປັນອົງອຸໂບສົດຂາດໄປ, ອຸໂບສົດບໍ່ບໍລິບູນ. ຈະຮັກສາແບບໃດກໍຄືອຸໂບສົດບໍ່ບໍລິບູນຫັ້ນນະ. ຈົບເນາະ ຂໍ້ຫົກ. ໂອ້ ອະທິບາຍຂໍ້ຫົກດົນເຕີບເດ້ນີ້ ເພາະວ່າຂໍ້ຫົກນີ້ສຳຄັນ. ເອົາ ຂໍ້ທີເຈັດ ນັດຈະຄີຕະວາທິຕະວິສຸກະທັດສະນະມາລາຄັນທະວິເລປະນະທາລະນະມັນດະນະວິພູສະນັດຖານາ. ຈະເວັ້ນຈາກການຟ້ອນລຳ ໃຊ້ໄມ້ໃຊ້ມືແບບໃດກໍຕາມແຫຼະເນາະ, ຂັບຮ້ອງກໍຄືຮ້ອງເພງ ຫຼືວ່າລຳຫັ້ນແຫຼະ, ປະໂຄມດົນຕີ, ດີດສີຕີເປົ່າ ບໍ່ເອົາມືເຄາະໃຫ້ເປັນສຽງດົນຕີ ຫຼືຜິວປາກເປັນຕົ້ນນີ້ນະ. ແລະເບິ່ງການລະຫຼິ້ນ, ເບິ່ງການລະຫຼິ້ນເຂົາເຕັ້ນເຂົາຟ້ອນ, ເບິ່ງໜັງຟັງເພງຫັ້ນແຫຼະໄປ. ຊົງມາລາທັດດອກໄມ້ ບາດນີ້ເອົາດອກໄມ້ມາປະດັບຕົບແຕ່ງຮ່າງກາຍ, ເອົາມາໃສ່ຫູໃສ່ຫຍັງຄືເຂົາເຮັດຫັ້ນນະ ແມ່ນບໍ່? ແລະທາເຄື່ອງລູບໄລ້, ເຄື່ອງໄລ້ທາ ບໍ່ວ່າຈະເປັນນ້ຳມັນທາຜິວ ຫຼືອີ່ຫຍັງຕ່າງໆແຫຼະ ທີ່ມັນເປັນການປະດັບຕົບແຕ່ງ. ຄືເຮົານີ້ບາງຄັ້ງກະ ຄືໜ້າອາດຕະມານີ້ກະຫຼາຍສິບ ເປັນ 10 ປີແລ້ວ ບໍ່ຖືເຄື່ອງສຳອາງກະບໍ່ຈັກເນາະ. ກະບໍ່ວ່າດອກ ບໍ່ຖືກເລີຍຫັ້ນເນາະ. ບາງເທື່ອກະ ເອົ້າ ໜ້າມັນແຫ້ງໂພດແລ້ວເດນີ້ນະ, ເອົານ້ຳມັນໝາກພ້າວມາລູບໃສ່ໜ້ອຍໜຶ່ງດູ. ມັນມີນ້ຳມັນໝາກພ້າວເນາະ ໂຕ ມັນແສບຫັ້ນນະ. ເຮົາບໍ່ໄດ້ຕົບແຕ່ງເດ ເຮົາມາຮັກສາໃຫ້ບໍ່ໃຫ້ມັນແສບ. ຫຼືວ່າລິດມັນ ມັນທາປາກເນາະ, ປາກມັນແຕກແຫ້ງໂຄ ມັນແສບຫັ້ນນະ ກະໄດ້ທາ. ເຮົາບໍ່ໄດ້ຕົບແຕ່ງເດຕຸ. ເພິ່ນຫ້າມຄືຫ້າມຖານະການປະດັບຕົບແຕ່ງ, ເອົາມາເຮັດໃຫ້ຕົວເອງງາມ. ໂຟມລ້າງໜ້າລຸ້ນດີໆກໍເອົາມາ, ນ້ຳມັນທາຜິວລຸ້ນດີໆ ຈັ່ງຊີ້ນະ, ບໍ່ໃຫ້ຕິດແບບນັ້ນ. ຂອງຫອມຄືກັນ, ຂອງຫອມກໍໃສ່ບໍ່ໄດ້, ຈະເອົານ້ຳຫອມມາສີດມາຫຍັງກໍບໍ່ໄດ້. ເວັ້ນແຕ່ວ່າກິ່ນເໝັນນະຕຸ. ຖ້າກິ່ນມັນເໝັນຫຼາຍກໍຈຳເປັນແລ້ວເນາະ, ຍ່າງເຂົ້າໃກ້ໝູ່ກໍໝູ່ກໍຢາກບິດຂ້າງບິດແອວໃສ່, ກໍເອົາ ສີດໜ້ອຍໜຶ່ງຊະ, ແຕ່ບໍ່ແມ່ນຈະເອົາມາປະດັບຕົບແຕ່ງ. ກິ່ນເຮົານີ້ນະ ມັນອັນຕະລາຍເຕີບຢູ່ເດ້ ແມ່ນບໍ່? ຄັນບໍ່ໄດ້ອາບນ້ຳມື້ໜຶ່ງສອງມື້ ເລີ່ມມີບັນຫາເລີຍ. ຂະໜາດວ່າອາບຢູ່ເລື້ອຍໆ ມັນກໍຍັງສົ່ງກິ່ນຢູ່. ເຮົານີ້ຄືວ່າ ໂອ້ຍ ບໍ່ມີກິ່ນນະອາຈານ ເພິ່ນວ່າ ຍາຄູສີແອບອກວ່າ ອາຈານ ມັນບໍ່ມີກິ່ນນະອາຈານ. ກໍຍາຄູເນາະ, ຍາຄູດົມຕົວເອງມັນກໍບໍ່ມີ. ຍາຄູຂ້ານ້ອຍດົມນີ້ກໍມີ, ຂ້ານ້ອຍຄືກັນ, ຂ້ານ້ອຍດົມຕົວເອງກໍບໍ່ມີກິ່ນ, ແຕ່ຍາຄູດົມຂ້ານ້ອຍ ຍາຄູກໍເຮັດໜ້າແປກໆຢູ່. ກໍແທ້ກໍມີກິ່ນແລ້ວແຫຼະ ກໍເວົ້າໄປຕາມຮູບການນັ້ນ. ອ້າວ ຈົບໄປຂໍ້ນີ້ ຫວັງວ່າກໍບໍ່ຍາກດອກເນາະ. ເອົາຂໍ້ທີເກົ້າບາດນີ້, ສຳລັບຈົວເປັນຂໍ້ທີເກົ້າ, ສຳລັບຍາດໂຍມເປັນຂໍ້ທີແປດ, ເພາະເອົາຂໍ້ທີເຈັດກັບຂໍ້ທີແປດຂອງຈົວມາເຂົ້າກັນ ເປັນຂໍ້ທີເຈັດເນາະ. ບໍ່ນັ່ງບໍ່ນອນໃນທີ່ນັ່ງທີ່ນອນສູງໃຫຍ່. ອັນໃດເປັນທີ່ນັ່ງທີ່ນອນສູງໃຫຍ່? ບາງຄົນບອກວ່າຕຽງບໍ່ໄດ້, ບໍ່ແມ່ນເດີ້, ພະພຸດທະເຈົ້າອະນຸຍາດຕຽງຢູ່. ຄວາມຈິງແລ້ວຄືຕຽງທີ່ມັນສູງເກີນໄປ, ສູງກວ່າສອກກັບຄືບໜຶ່ງ, ສູງກວ່າສອກກັບຄືບໜຶ່ງຂຶ້ນໄປ. ສອກກັບຄືບໜຶ່ງກໍ 70-80 ເຊັນແລ້ວໄດ໋ ແມ່ນບໍ່? ສູງເກີນຫັ້ນນະເອີ້ນວ່າຕຽງ ອັນທີ່ນອນສູງ. ທີ່ນອນໃຫຍ່ໝາຍເຖິງຍັດດ້ວຍງິ້ວດ້ວຍຝ້າຍ ທີ່ມັນນຸ້ມ. ອັນນີ້ເວົ້າໃຫ້ຟັງເທົ່ານີ້ກ່ອນ. ຈະນັ່ງກໍຕາມ ຈະນອນກໍຕາມ ທີ່ນັ່ງທີ່ນອນສູງໃຫຍ່ບໍ່ໄດ້ທັງໝົດເດ້ ບໍ່ແມ່ນແຕ່ຍາດໂຍມເດ້. ສາມະເນນກໍບໍ່ໄດ້ ພະສົງກໍບໍ່ໄດ້ເດ້ຕຸ. ພະສົງເປັນອາບັດປາຈິດຕີໄດ້ ຖ້າເປັນຕຽງທີ່ຍັດດ້ວຍນຸ່ນດ້ວຍງິ້ວນີ້ນະ. ແລະ ບັດນີ້ຖ້າຫາກວ່າເປັນສິ່ງທີ່ວິຈິດພິດສະດານ ລາຍມັງກົງມັງກອນອີ່ຫຍັງພວກນັ້ນເນາະ ງາມຫັ້ນນະ ພະສົງເຂົາເຈົ້າກໍເປັນອາບັດທຸກກົດໄດ້ເດ້ເນາະ. ແຕ່ວ່າໃຊ້ແບບຄີຫິວິກັດ ບໍ່ເປັນຫຍັງ ເພິ່ນວ່າ ໃຫ້ນັ່ງໄດ້ແຕ່ຫ້າມນອນ. ຄີຫິວິກັດຄືຍາດໂຍມເຂົາເຈົ້າ ເຮົາໄປບ້ານໄປເຮືອນເຂົານະ ໃຊ້ແບບຂອງເຂົາ ບໍ່ໄດ້ເອົາມາໃຊ້ເປັນຂອງສ່ວນໂຕນີ້ນະ ໃຊ້ແບບນັ້ນນະ ເອີ້ນວ່າຄີຫິວິກັດ. ອັນນີ້ສຳລັບພະບໍ່ເປັນອາບັດ. ພໍເຂົ້າໃຈເນາະ? ທວນໃຫ້ຟັງ ບໍ່ຂ້າສັດ ບໍ່ລັກຊັບ ບໍ່ປະພຶດໃນສິ່ງທີ່ບໍ່ປະເສີດ ຄືບໍ່ປະພຶດຜິດໃນກາມນັ້ນແຫຼະເນາະ. ບໍ່ເວົ້າຄຳເວົ້າບໍ່ຈິງ ບໍ່ດື່ມນ້ຳເມົາ ບໍ່ບໍລິໂພກອາຫານເວລາວິການ ບໍ່ຫຍັງອີກ? ຟ້ອນລຳຂັບຮ້ອງ ດີດສີຕີເປົ່າ ຊົງມາລາ ທັດດອກໄມ້ ທາເຄື່ອງລູບໄລ້ຂອງຫອມ ເປັນຕົ້ນ ແລະ ບໍ່ນັ່ງບໍ່ນອນທີ່ນັ່ງທີ່ນອນສູງໃຫຍ່. ອັນນີ້ ສິນແປດມີແບບນີ້. ທີນີ້ການສະມາທານສິນແປດນີ້ນະ ຄວນເຮັດແນວໃດ? ພະພຸດທະເຈົ້າຕັດໄວ້ໃນພະສູດຫຼາຍໆສູດ, ຖ້າຫາກຜູ້ໃດເຄີຍໄປອ່ານກໍຈະຮູ້ດີ. ບໍ່ວ່າຈະເປັນອັງຄຸດຕະລະນິກາຍ ຕິກະນິບາດບໍ, ອັງຄຸດຕະລະນິກາຍ ອັດຖະກະນິບາດບໍ. ຈະຍົກໃຫ້ຟັງໜ້ອຍໜຶ່ງ ໃນວິສາຂາສູດ ອັງຄຸດຕະລະນິກາຍ ອັດຖະກະນິບາດ. ສະໄໝນັ້ນ ພະຜູ້ມີພະພາກເຈົ້າຂອງເຮົາປະທັບຢູ່ປຸບພາລາມ ປາສາດຂອງນາງວິສາຂາມິຄະລະມາຕາ. ລາວສ້າງປຸບພາລາມຖວາຍພະພຸດທະເຈົ້າ ເຫັນບໍ່? ຢູ່ໃນເມືອງສາວັດຖີນັ້ນແຫຼະ. ນາງວິສາຂາກໍໄດ້ເຂົ້າໄປເຝົ້າພະຜູ້ມີພະພາກເຈົ້າ ຖວາຍບັງຄົມ ແລ້ວນັ່ງຢູ່ໃນສະຖານທີ່ສົມຄວນ. ພະຜູ້ມີພະພາກເຈົ້າໄດ້ຕັດກັບນາງວິສາຂາວ່າ, ວິສາຂາ, ອຸໂບສົດອັນປະກອບດ້ວຍອົງແປດປະການ ບຸກຄົນເຂົ້າຢູ່ຈຳແລ້ວ ຍ່ອມມີຜົນໃຫຍ່, ມີອານິສົງໃຫຍ່, ມີຄວາມຮຸ່ງເຮືອງໃຫຍ່, ມີຄວາມແຜ່ຫຼາຍຢ່າງໃຫຍ່. ວິສາຂາ, ເພິ່ນບອກວ່າ ອຸໂບສົດອັນປະກອບດ້ວຍອົງແປດເດີ ມີຜົນໃຫຍ່ ມີອານິສົງໃຫຍ່. ເພິ່ນບອກຕໍ່ໄປວ່າ ອຸໂບສົດອັນປະກອບດ້ວຍອົງແປດ ອັນບຸກຄົນເຂົ້າຢູ່ຈຳແລ້ວ ມີຜົນໃຫຍ່ ມີອານິສົງໃຫຍ່ ມີຄວາມຮຸ່ງເຮືອງ ຄວາມແຜ່ຫຼາຍຢ່າງໃຫຍ່ເນີ້ຍ ມີຄືແນວໃດ? ຄຳຖາມນີ້ເປັນກະເຖຕຸກຳມະຍະຕາປຸດສາ. ຄຳຖາມມີຫຼາຍແບບເດ້ ແຕ່ຄຳຖາມແບບນີ້ເອີ້ນວ່າກະເຖຕຸກຳມະຍະຕາປຸດສາ ເປັນຄຳຖາມທີ່ມີຄວາມປະສົງຈະຕອບເອງເນາະ. ເພິ່ນກໍໄດ້ຕັດຕໍ່ໄປວ່າ ວິສາຂາ, ອະລິຍະສາວົກໃນທຳວິໄນນີ້ ຍ່ອມຕັ້ງຈິດໄວ້ແບບນີ້ວ່າ ພະອະລະຫັນທັງຫຼາຍ ລະປານາຕິບາດ, ເວັ້ນປານາຕິບາດ, ວາງໄມ້ທ່ອນກ້ອນດິນ, ວາງສັດຕາອາວຸດແລ້ວ ເປັນຜູ້ມີຄວາມລະອາຍແລ້ວ ອິດູກະລຸນາຕໍ່ສັດທັງຫຼາຍ, ເກື້ອກູນຕໍ່ສັດທັງຫຼາຍຢູ່ຕະຫຼອດຊີວິດ. ໃນມື້ນີ້ແຫຼະ ແມ້ເຮົາເອງກໍຈະງົດເວັ້ນຈາກການຂ້າສັດ, ຈາກປານາຕິບາດ, ວາງໄມ້ຄ້ອນກ້ອນດິນ, ວາງສັດຕາອາວຸດ, ເປັນຜູ້ມີຄວາມອິດູກະລຸນາໃນສັດທັງຫຼາຍ ຕະຫຼອດມື້ໜຶ່ງ ແລະ ຄືນໜຶ່ງນີ້ ເຮົາຊື່ວ່າກະທຳຕາມພະອະລະຫັນທັງຫຼາຍພ້ອມ ແລະ ອົງອຸໂບສົດຂອງເຮົາກະບໍລິບູນພ້ອມ. ນີ້ແຫຼະເປັນອົງປະກອບຂອງອຸໂບສົດອົງທີໜຶ່ງເລີຍ. ເວົ້າງ່າຍໆກໍຄື ເວັ້ນຈາກການລັກ, ເວັ້ນຈາກການຂ້າສັດ. ພະພຸດທະເຈົ້າບອກວ່າໃຫ້ນ້ອມເຖິງພະອະລະຫັນກ່ອນ ຈັ່ງຊິມີກຳລັງໃນການເຮັດ. ວ່າພະອະລະຫັນນະ ເພິ່ນເຮັດໄດ້ຕະຫຼອດຊີວິດນະ, ເຮົານີ້ນະ ມື້ໜຶ່ງຄືນໜຶ່ງຊິບໍ່ໄດ້ບໍຫັ້ນນະ. ເຮົານ້ອມເອົາພະອະລະຫັນມາເປັນສັກຂີພະຍານແລ້ວ ໃຈເຮົາຈະເຂັ້ມແຂງໃນການຮັກສາສິນອຸໂບສົດ ຈະເຂັ້ມແຂງຂຶ້ນ. ພະພຸດທະເຈົ້າເລີຍບອກໃຫ້ນ້ອມຫາພະອະລະຫັນແບບນີ້ກ່ອນ, ເອົາພະອະລະຫັນມາອ້າງວ່າ ເພິ່ນບໍ່ຂ້າສັດຕະຫຼອດຊີວິດ, ແມ້ເຮົາເອງກະຈະບໍ່ຂ້າສັດຕະຫຼອດມື້ໜຶ່ງ ແລະ ຄືນໜຶ່ງນີ້. ອັນນີ້ເປັນອົງປະກອບທີໜຶ່ງເລີຍ. ຂໍ້ທີສອງ ອາດຕະມາຈະເວົ້າແບບສະຫຼຸບຄວາມ. ອະລິຍະສາວົກໃນທຳວິໄນນີ້ຍ່ອມເວັ້ນຈາກການລັກຂະໂມຍເນາະ, ກໍຄືນຶກເຖິງວ່າພະອະລະຫັນທັງຫຼາຍເວັ້ນຈາກການລັກຂະໂມຍຕະຫຼອດຊີວິດ, ແມ້ເຮົາກໍຈະ ເວັ້ນຈາກການລັກຂະໂມຍຕະຫຼອດມື້ໜຶ່ງຄືນໜຶ່ງນີ້ ນີ້ແຫຼະຊື່ວ່າເຮົາໄດ້ເຮັດຕາມພະອະລະຫັນທັງຫຼາຍພ້ອມ. ເອີ້ນວ່າຕາມປະຕິປະທາຂອງນັກປາດບັນດິດແມ່ນບໍ່? ຊື່ວ່າອະລິຍະປະເພນີພ້ອມ ແລະກະຊື່ວ່າອົງອຸໂບສົດຂອງເຮົາບໍລິບູນພ້ອມ. ນີ້ເປັນອົງປະກອບຂອງອຸໂບສົດທີສອງ. ຄຳວ່າອະລິຍະສາວົກນີ້ບໍ່ແມ່ນພະອະລິຍະເຈົ້າເດ້. ສາວົກຂອງພະອະລິຍະເຈົ້າຄືຜູ້ຟັງຄຳຂອງພະອະລິຍະເຈົ້າ ເອີ້ນວ່າອະລິຍະສາວົກ. ບໍ່ແມ່ນວ່າສາວົກຜູ້ເປັນອະລິຍະເດ້. ຄັນພະອະລິຍະເຈົ້າແລ້ວນີ້ນະ ສົມບູນຢູ່ແລ້ວເນາະ ສິນເພິ່ນເນາະ ສົມບູນ. ເພິ່ນໝາຍເຖິງສາວົກຂອງພະອະລິຍະເຈົ້າ ຈະເປັນພະອະລິຍະເຈົ້າກໍຕາມ ບໍ່ເປັນພະອະລິຍະເຈົ້າກໍຕາມ ກໍຊື່ວ່າສາວົກຂອງພະອະລິຍະເຈົ້າ ເພາະຟັງຄຳສອນຂອງພະອະລິຍະເຈົ້າ. ແລະຜູ້ໃດລະເປັນຍອດຂອງພະອະລິຍະເຈົ້າ ຄືພະພຸດທະເຈົ້ານັ້ນແຫຼະ. ພະພຸດທະເຈົ້າກໍບັນລຸອະລິຍະຄຸນແມ່ນບໍ່? ກໍຊື່ວ່າເປັນອະລິຍະເຈົ້າ. ຂໍ້ທີສາມກໍຄືເວັ້ນຂາດຈາກການປະພຶດສິ່ງທີ່ບໍ່ປະເສີດ. ເຮົາກໍອ້າງພະອະລະຫັນຄືເກົ່າພຸ້ນນະ. ໃນອະລິຍະສາວົກໃນທຳວິໄນນີ້ກໍອ້າງຫາພະອະລະຫັນນັ້ນແຫຼະວ່າ ເພິ່ນງົດເວັ້ນຈາກການປະພຶດບໍ່ປະເສີດຕະຫຼອດຊີວິດ, ແມ່ເຮົາກໍຈະເຮັດໃຫ້ໄດ້ຕະຫຼອດມື້ໜຶ່ງຄືນໜຶ່ງນີ້. ມັນຊື່ວ່າເຮັດຕາມພະອະລະຫັນພ້ອມ, ຊື່ວ່າເຮັດອົງອຸໂບສົດໃຫ້ບໍລິບູນພ້ອມ. ນີ້ເອີ້ນວ່າອົງອຸໂບສົດຂໍ້ທີສາມ. ຊິເວົ້າໄວໆເດ້ບັດນີ້ ເວລາມັນຊິໝົດ. ພະອະລະຫັນເວັ້ນຈາກການຕົວະ, ເວັ້ນຈາກການດື່ມສຸລາ, ເວັ້ນຈາກການບໍລິໂພກອາຫານເວລາວິການ, ເວັ້ນຈາກການຟ້ອນລຳ, ຂັບຮ້ອງ, ດີດສີ, ຕີເປົ່າ, ເບິ່ງການລະຫຼິ້ນ, ການຊົງມາລາ, ທັດດອກໄມ້, ເຄື່ອງລູບໄລ້ຂອງຫອມ, ເວັ້ນຈາກການນັ່ງນອນທີ່ນັ່ງທີ່ນອນສູງໃຫຍ່, ນັ່ງນອນໃນຕຽງ ຫຼື ເຄື່ອງລາດດ້ວຍຫຍ້າ. ເຫັນບໍ່? ພຸດທະເຈົ້າບອກວ່າ ຕຽງນອນໄດ້, ຕຽງ ແລະ ເຄື່ອງລາດດ້ວຍຫຍ້າ ຕະຫຼອດຊີວິດ, ແມ່ຂ້າພະເຈົ້າກໍຈະເຮັດໃຫ້ໄດ້ຕະຫຼອດມື້ໜຶ່ງ ແລະ ຄືນໜຶ່ງນີ້. ນີ້ເອີ້ນວ່າອົງປະກອບຂອງອຸໂບສົດທີ່ອະລິຍະສາວົກນັ້ນເຂົ້າຢູ່ຈຳແລ້ວ ແລະ ຊື່ວ່າໄດ້ປະພຶດປະຕິບັດຕາມພະອະລະຫັນພ້ອມ. ວິສາຂາ, ອົງປະກອບຂອງອຸໂບສົດແປດປະການນີ້ແຫຼະ ທີ່ບຸກຄົນເຂົ້າຢູ່ຈຳແລ້ວ ມີຜົນໃຫຍ່, ມີອານິສົງໃຫຍ່, ມີຄວາມຮຸ່ງເຮືອງ, ມີຄວາມແຜ່ຫຼາຍຢ່າງຍິ່ງໃຫຍ່. ກໍເວົ້າເຖິງສິນແປດຂໍ້ນີ້ແຫຼະເນາະ. ແຕ່ເຮົາເອົາແບບນີ້ມາໂລດ ແຕ່ລະເທື່ອເຮົາຊິສະມາທານ ໃຫ້ເຮົານຶກເຖິງພະອະລະຫັນ ເຮັດໃຫ້ໃຈເຮົາມີກຳລັງກ່ອນ. ພະພຸດທະເຈົ້າເລີຍບອກວ່າ ອົງປະກອບແປດປະການ ຄືອຸໂບສົດແປດປະການນີ້ນະ ບຸກຄົນເຂົ້າຢູ່ຈຳແລ້ວ ມີອານິສົງຫຼາຍ, ມີຄວາມຮຸ່ງເຮືອງຫຼາຍ, ມີຄວາມແຜ່ຫຼາຍຢ່າງໃຫຍ່ນີ້ ເປັນປະມານໃດ? ຍິ່ງໃຫຍ່ພຽງໃດ? ອານິສົງຂອງການຢູ່ຈຳສິນນີ້ ມັນມີສ່ຳໃດແທ້ ຈັ່ງບອກວ່າຍິ່ງໃຫຍ່ ຍິ່ງໃຫຍ່ນີ້ນະ? ພະພຸດທະເຈົ້າເລີຍບອກວ່າ ວິສາຂາ ປຽບເໝືອນກັບພະລາຊາຜູ້ຄອບຄອງປັດຖະພີມົນທົນທັງສິ້ນ ເປັນໃຫຍ່ໃນຊົນນະບົດ 16 ລັດ, ຄອບຄອງປະເທດ 16 ປະເທດ. ຄືຫຍັງແດ່? ຄື ອັງຄະ, ມະກະທະ, ກາສີ, ໂກສະລະ, ວັດຊີ, ມັນລະ, ເຈຕີ, ວັງສະ, ກຸລຸ, ປັນຈາລະ, ມັດຊະ, ສຸລະເສນະ, ອັດສະກະ, ອະວັນຕີ, ຄັນທາລະ ແລະ ກຳໂພຊະ. ເວົ້າງ່າຍໆ ຄືອິນເດຍສະໄໝນັ້ນແມ່ນໝົດ, ເພິ່ນໄລ່ມາໝົດເລີຍເນາະ. 16 ແວ່ນແຄວ້ນ 16 ປະເທດ ຄອບຄອງເປັນໃຫຍ່ຢູ່. ການສະເຫວີຍລາດດຳລົງຢູ່ໃນຄວາມເປັນໃຫຍ່ຂອງພະລາຊາພະອົງນັ້ນ ທີ່ຄອບຄອງປະເທດ 16 ປະເທດນີ້ນະ ບໍ່ຮອດສ່ຽວທີ 16 ຂອງການຮັກສາສິນອຸໂບສົດອັນປະກອບດ້ວຍອົງແປດເລີຍ. ເບິ່ງດູຕຸ ສົມມຸດວ່າເປັນພະລາຊາຄອບຄອງ 16 ປະເທດເລີຍ, ຊັບສົມບັດຂອງພະລາຊາທັງໝົດນະ ຍັງບໍ່ທຽບທໍ່ສ່ຽວທີ 16 ຂອງການຮັກສາສິນອຸໂບສົດມື້ໜຶ່ງ. ເອົາອານິສົງຂອງການຮັກສາສິນອຸໂບສົດມື້ໜຶ່ງນີ້ນະ ມາແບ່ງອອກເປັນ 16 ສ່ວນ, ເອົາພຽງສ່ວນດຽວໄປທຽບກັບຊັບສົມບັດຂອງພະລາຊາທີ່ຄອບຄອງ 16 ປະເທດນີ້ ທຽບກັນບໍ່ໄດ້ນະ, ຍັງທຽບກັນບໍ່ໄດ້ຢູ່. ອານິສົງຂອງການຮັກສາສິນອຸໂບສົດມີຫຼາຍກວ່າ. ຂໍ້ນັ້ນເພາະເຫດໃດ? ວິສາຂາ ເພາະວ່າລາຊະສົມບັດຂອງມະນຸດນີ້ນະ ເປັນເໝືອນຂອງເດັກນ້ອຍກຳພ້າ ເມື່ອທຽບກັບສົມບັດອັນເປັນທິບຂອງເທວະດາ. ພະລາຊາຈະຄອບຄອງໂລກກໍຕາມແຫຼະ ເມື່ອທຽບກັບສົມບັດຂອງເທວະດານີ້ ມັນກໍທຽບກັນບໍ່ໄດ້ຫັ້ນນະ ທຽບກັນບໍ່ໄດ້ເລີຍ. ເໝືອນກັບເດັກນ້ອຍກຳພ້າວ່າຊັ້ນ. ເດັກນ້ອຍກຳພ້ານີ້ບໍ່ມີຍາດ ຂາດມິດ ໄຮ້ທີ່ເພິ່ງແມ່ນບໍ່? ຊັ້ນໃດ ຄົນລວຍສ່ຳພະລາຊາຄອບຄອງ 16 ປະເທດນີ້ ກະບໍ່ຕ່າງຫຍັງຈາກຂອງເດັກນ້ອຍກຳພ້ານັ້ນແຫຼະວ່າຊັ້ນ ໜ້ອຍຫຼາຍຫັ້ນນະ ເໝືອນກັບບໍ່ມີຫຍັງເລີຍ ພະລາຊາພະອົງນີ້ນະ. ພະອົງໄດ້ຕັດໄວ້ແບບນີ້. ພະອົງຕັດອີກວ່າ ວິສາຂາ 50 ປີຂອງມະນຸດ ທໍ່ມື້ໜຶ່ງຄືນໜຶ່ງຂອງເທວະດາຊັ້ນຈາຕຸ ຈື່ນຳກັນເດີ. 50 ປີມະນຸດ ທໍ່ມື້ໜຶ່ງຄືນໜຶ່ງຂອງເທວະດາຊັ້ນຈາຕຸມ. 10 ມື້ ຂໍອະໄພ 30 ມື້ໂດຍມື້ນີ້ແບບເປັນທິບນີ້ແຫຼະ ເປັນ 1 ເດືອນ. 12 ເດືອນເປັນ 1 ປີ ແລະ 500 ປີທິບເປັນອາຍຸຂອງເທວະດາຊັ້ນຈາຕຸມ. ຈື່ເນາະ 50 ມື້ຕໍ່ມື້ໜຶ່ງຄືນໜຶ່ງ ແລະ ເຂົາກໍມີ 30 ມື້ເປັນ 1 ເດືອນຂອງເຂົາ ແລະ ເຂົາມີ 12 ເດືອນເປັນ 1 ປີຂອງເຂົາ. ໄລ່ໂດຍປີທິບແລ້ວ ເຂົາມີອາຍຸຢູ່ 500 ປີທິບ ຄິດໄລ່ເປັນອາຍຸຂອງມະນຸດ 9 ລ້ານປີ. ພະລາຊາຄອບຄອງ 16 ປະເທດຢູ່ 100 ປີ ແຕ່ເທວະດາຊັ້ນຈາຕຸມຢູ່ 9 ລ້ານປີ 9 ລ້ານປີມະນຸດ. ພະຜູ້ມີພະເຈົ້າບອກວ່າ ເພາະເຫດນີ້ແຫຼະ ວິສາຂາເອີຍ ຕະຖາຄົດຈຶ່ງບອກວ່າ ຊັບສົມບັດຂອງພະລາຊາຜູ້ເປັນມະນຸດນີ້ນະ ປຽບເໝືອນຂອງເດັກນ້ອຍກຳພ້າ ເມື່ອທຽບກັບຂອງທີ່ເປັນທິບ. ວິມານເຂົາກໍວິມານທອງຄຳແມ່ນບໍ່? ເຫາະເຫີນເດີນອາກາດໄດ້ ຢາກໄດ້ອີ່ຫຍັງ ໂອ້ຍ ຂອງກໍສຳເລັດຂຶ້ນມາ ບໍ່ຕ້ອງໄປອັນນັ້ນ. ອາຫານກໍບໍ່ມີແນວບໍ່ແຊບ ມີແຕ່ແນວແຊບໆ ມີແຕ່ແນວແຊບໆ. ພະອົງຕັດອີກວ່າ ວິສາຂາ ອາຍຸຂອງມະນຸດ 100 ປີ ທໍ່ມື້ໜຶ່ງຄືນໜຶ່ງຂອງເທວະດາຊັ້ນດາວະດຶງ. ຈື່ໄດ້ຕຸ 30 ມື້ເປັນເດືອນໜຶ່ງຂອງເຂົາ 12 ເດືອນເປັນປີໜຶ່ງຂອງເຂົາ ແຕ່ເຂົາມີອາຍຸຢູ່ 1000 ປີທິບ. ບາດນີ້ 100 ປີເຮົາທໍ່ມື້ໜຶ່ງເຂົາ ເຂົາກໍມີ 30 ມື້ເປັນເດືອນໜຶ່ງ ມີ 12 ເດືອນເປັນປີໜຶ່ງ ແຕ່ວ່າເຂົາມີອາຍຸຍືນ 1000 ປີທິບ ຫຼາຍກວ່າເທວະດາຊັ້ນຈາຕຸມສີ່ເທົ່າ. ເອົາ 9 ລ້ານຄູນ 4 ອອກເທົ່າໃດ? ສີ່ເກົ້າ ຜູ້ໃດກໍຮຽນມາດົນແລ້ວ ບໍ່ໄດ້ເຂົ້າໂຮງຮຽນດົນແລ້ວ. ສີ່ເກົ້າ 36 36 ລ້ານປີເປັນອາຍຸຂອງເທວະດາຊັ້ນດາວະດຶງ. 36 ລ້ານປີ ແຕ່ທ້າວສັກກະເທວະລາດພະອິນນີ້ນະ ເຫັນບໍ່ ຂຽວໆ ນັ່ງຢູ່ເທິງໆ ມີອາຍຸ 36 ລ້ານປີໄດ໋ຕຸ. ເພາະເຫດນີ້ແຫຼະ ເພິ່ນວ່າ ເພິ່ນຈຶ່ງບອກວ່າ ຊັບສົມບັດຂອງພະລາຊາຜູ້ເປັນມະນຸດນີ້ນະ ປຽບສະເໝືອນກັບຂອງເດັກນ້ອຍກຳພ້າ ເມື່ອທຽບກັບຂອງເທວະດາຊັ້ນດາວະດຶງ ຂອງທີ່ເປັນທິບ. ພະອົງຕັດຕໍ່ໄປວ່າ ອາຍຸຂອງມະນຸດ 200 ປີ ທໍ່ມື້ໜຶ່ງຄືນໜຶ່ງຂອງເທວະດາຊັ້ນຍາມາ. ເຂົາກໍມີ 30 ມື້ເປັນເດືອນໜຶ່ງ ມີ 12 ເດືອນເປັນປີໜຶ່ງ ແຕ່ເຂົາມີອາຍຸຢູ່ 2000 ປີທິບ. ເອົາ 36 ໄປຄູນ 4 ບາດນີ້ ໄດ້ເທົ່າໃດ? 144 ລ້ານປີ. ເທວະດາຊັ້ນຍາມານີ້ມີອາຍຸ 144 ລ້ານປີ. 144 ຈື່ເລີຍ ບໍ່ໄດ້ບອກເລກເດີ ອາຍຸຂອງເຂົາເນາະ. ເທວະດາຊັ້ນດຸສິດບາດນີ້ ໂອ້ ດຸສິດນີ້ເປັນທີ່ຢູ່ຂອງພະໂພທິສັດເນາະ ເປັນທີ່ຢູ່ຂອງພະມານດາພະບິດາທັງໝົດນັ້ນແຫຼະ. ເພິ່ນບອກວ່າອາຍຸຂອງມະນຸດ 400 ປີ ການເວລາໃນເມືອງມະນຸດນີ້ນະ ທໍ່ມື້ໜຶ່ງຄືນໜຶ່ງຂອງເທວະດາຊັ້ນດຸສິດ ແລະ ເຂົາມີ 30 ມື້ເປັນ 1 ເດືອນ ມີ 12 ເດືອນເປັນ 1 ປີ ແຕ່ເຂົາມີອາຍຸຢູ່ 4000 ປີທິບ. ກໍເອົາ 144 ມາຄູນໃຫ້ 4 ຖືກເທົ່າໃດ? 576 576 ລ້ານປີ ເປັນປະມານອາຍຸຂອງເທວະດາຊັ້ນດຸສິດ. ເຮົານີ້ຈັກເກີດຈັກເທື່ອແລ້ວບໍ່ເນາະ ຕູ້ເນາະ? ເທວະດາຊັ້ນດຸສິດຍັງຢູ່ເສີຍ ຍັງບັນເທີງເພີດເພີນໃນກາມະຄຸນທີ່ເປັນທິບຂອງເຂົາຢູ່ ມ່ວນບັນເທີງເພີດເພີນຢູ່. ບາງອົງ ໂອ້ ໄດ້ພົບພໍ້ນັກປາດບັນດິດ ໄດ້ຟັງທຳ ກໍບັນລຸທຳຢູ່ພຸ້ນແຫຼະ. ຄືເຮົານີ້ຢ້ານໂຄວິດ ໄປໃສກໍບໍ່ໄດ້, ຢາກໄປປະຕິບັດທຳກໍໄປບໍ່ໄດ້ ຢ້ານໂຄວິດຢູ່ນີ້. ເຂົາບໍ່ມີດອກພະຍາດໂຄວິດ. ຈື່ເນາະ. ຕໍ່ໄປຊັ້ນໃດ? ນິມມານະລະດີ ແມ່ນບໍ່? ພະພຸດທະເຈົ້າບອກວ່າ ອາຍຸຂອງມະນຸດ ບາດນີ້ 800 ປີ ທໍ່ມື້ໜຶ່ງຄືນໜຶ່ງຂອງເທວະດາຊັ້ນນິມມານະລະດີ. ເຂົາກໍມີ 30 ມື້ເປັນ 1 ເດືອນ, ມີ 12 ເດືອນເປັນ 1 ປີ, ແຕ່ເຂົາມີອາຍຸຢູ່ 8000 ປີທິບ. 8000 ປີທິບແມ່ນຕຸ. ແລ້ວກໍເອົາ 576 ໄປຄູນ, ຄູນ 4 ໄດ້ເທົ່າໃດ? ຮະ? 2304 ເນາະ, 2304 ລ້ານປີ. ໂອ້ 2304 ລ້ານປີ ມະນຸດ. ດົນບໍ່? ດົນຫຼາຍ. ພະອົງຕັດຕໍ່ໄປວ່າ ວິສາຂາ ອາຍຸຂອງມະນຸດ 1600 ປີ ທໍ່ກັບມື້ໜຶ່ງຄືນໜຶ່ງຂອງເທວະດາຊັ້ນປະລະນິມມິຕະວະສະຫວັດດີ. ສະຫວັດດີ ປະລະນິມມິຕະວະສະຫວັດດີ ພະຍາມານນີ້ນະ ມີອາຍຸດົນກວ່າໝູ່ໃນເທວະດາຊັ້ນກາມາວະຈອນ. ລາວຢູ່ບໍ່ຄັນຮອດ 2 ມື້ຊ້ຳຕຸ, ບໍ່ຄັນຮອດ 2 ມື້ລາວຊ້ຳ, ສາສະໜາພຸດຊິເບິດແລ້ວເນາະ. ພະອົງໄດ້ບອກວ່າ ມື້ໜຶ່ງຂອງເຂົານີ້ນະ ສ່ຳກັບ 1600 ປີມະນຸດ. ເຂົາກໍມີ 30 ມື້ເປັນ 1 ເດືອນ, ມີ 12 ເດືອນເປັນ 1 ປີ, ແຕ່ເຂົາມີອາຍຸຢູ່ 16000 ປີທິບ. ກໍເອົາ 2304 ລ້ານປີມາຄູນໃຫ້ 4 9216 9216 216 ລ້ານປີ. ດົນບໍ່? ດົນຈົນບໍ່ຮູ້ຊິນັບອາຍຸເຂົາເນາະ. ເພາະເຫດນີ້ແຫຼະ ວິສາຂາ ຕະຖາຄົດຈຶ່ງບອກວ່າ ຊັບສົມບັດຂອງພະລາຊາຜູ້ຄອບຄອງ 16 ແວ່ນແຄວ້ນນີ້ນະ ເມື່ອທຽບກັບອານິສົງຂອງການຮັກສາສິນອຸໂບສົດນີ້ນະ ເອົາອານິສົງຂອງການຮັກສາສິນອຸໂບສົດມາແບ່ງອອກເປັນ 16 ສ່ວນ, ເອົາພຽງສ່ວນໜຶ່ງເທົ່ານັ້ນມາທຽບກັບຂອງພະລາຊາຄອບຄອງ 16 ແວ່ນແຄວ້ນ ມັນນັບປະມານບໍ່ໄດ້ ເພິ່ນວ່າ. ເພາະເຫດນັ້ນແຫຼະ ພະອົງຈຶ່ງຕັດແບບນີ້. ພະອົງບອກວ່າ ວິສາຂາ ການທີ່ບຸກຄົນເຂົ້າຢູ່ຈຳສິນອຸໂບສົດ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນຈາຕຸມ, ຊັ້ນດາວະດຶງ, ຊັ້ນຍາມາ, ຊັ້ນດຸສິດ, ນິມມານະລະດີ, ປະລະນິມມິຕະວະສະຫວັດດີ ເປັນຖານະທີ່ຈະມີໄດ້. ຄັນຮັກສາສິນນີ້ນະ ມັນໄປສະຫວັນໄດ້ ເຫັນບໍ່? ເພາະສະນັ້ນ ອານິສົງນີ້ບໍ່ຕ້ອງເວົ້າຮອດດອກ ເພິ່ນວ່າ ອານິສົງຂອງການຮັກສາສິນອຸໂບສົດ ຂະໜາດມື້ໜຶ່ງສ່ຳຫັ້ນແມ່ຕູ້ ແມ່ຕູ້ເຮັດໄດ້ 2 ມື້ 3 ມື້ 4 ມື້ 5 ມື້ 10 ມື້ ເດືອນໜຶ່ງ 2 ເດືອນ ເປັນປີ ຫຼືເຮັດໄດ້ເລື້ອຍໆນີ້ ມັນຊິສ່ຳໃດລະ ອານິສົງທີ່ມັນເກີດຂຶ້ນ. ອາດຕະມາເລີຍມັກເວົ້າຕະຫຼອດໃຫ້ຍາດໂຍມ ກະຕຸ້ນໃຫ້ເຂົາຢາກຮັກສາສິນອຸໂບສົດ ແຕ່ເຂົາກໍບໍ່ເຮັດ. ເຮົານີ້ເທດແລ້ວເທດອີກ ເທດແລ້ວເທດອີກ ຫວັງດີນະ ຢາກໃຫ້ເຂົາຮູ້ອານິສົງຂອງສິນອຸໂບສົດ. ກໍຍ້ອນທຸກຍາກຢູ່ຊຸມື້ ກໍຍ້ອນເຮົາບໍ່ຮັກສາສິນໃຫ້ດີມາຕັ້ງແຕ່ການກ່ອນແມ່ນບໍ່? ບໍ່ຮັກສາສິນ ເມື່ອບໍ່ຮັກສາສິນ ກໍບໍ່ສາມາດທີ່ຈະໄປເຮັດໃຫ້ກຸສົນເກົ່າມັນໄດ້ໂອກາດສົ່ງຜົນ. ພະພຸດທະເຈົ້າໄດ້ຕັດຄາຖາວ່າ ບຸກຄົນບໍ່ຄວນຂ້າສັດ, ບໍ່ຄວນຖືເອົາຂອງທີ່ເຂົາບໍ່ໄດ້ໃຫ້, ຄວນງົດເວັ້ນຈາກເມຖຸນທຳ ອັນບໍ່ແມ່ນຄວາມປະພຶດຂອງພົມ ຄືຄວາມປະພຶດທີ່ບໍ່ປະເສີດນັ້ນແຫຼະເນາະ, ບໍ່ເວົ້າເທັດ, ບໍ່ດື່ມນ້ຳເມົາ, ບໍ່ບໍລິໂພກອາຫານເວລາວິການ ໃນເວລາກາງຄືນ, ບໍ່ທັດຊົງມາລາ, ດອກໄມ້, ທາເຄື່ອງລູບໄລ້ຂອງຫອມ ແລະ ບໍ່ນັ່ງບໍ່ນອນໃນທີ່ນັ່ງທີ່ນອນສູງໃຫຍ່, ນັ່ງນອນເທິງຕຽງ ຫຼື ເທິງແຜ່ນຫີນ ຫຼື ເຄື່ອງລາດຫຍ້າເທົ່ານັ້ນ. ແປກບໍ່? ໃນຄາຖາບໍ່ມີຂໍ້ວ່າ ດີດສີຕີເປົ່າ ບໍ່ມີໃນຄາຖາ. ບັດຕອນເວົ້າມາຕາມລຳດັບຂອງພະສູດນີ້ນະ ມີຄຳວ່າຟ້ອນລຳຂັບຮ້ອງ ດີດສີຕີເປົ່າ ແມ່ນບໍ່? ຕອນເວົ້າໃນຄາຖາບໍ່ມີ. ກໍຂໍໃຫ້ເຂົ້າໃຈວ່າ ເພື່ອໃຫ້ຄາຖາມັນສະຫຼະສະຫຼວຍ ເພິ່ນກໍເລີຍບໍ່ຕັດເຂົ້າມາຊື່ໆເນາະ. ບັນດິດທັງຫຼາຍກ່າວອຸໂບສົດອັນປະກອບດ້ວຍແປດປະການນີ້ ທີ່ພະພຸດທະເຈົ້າ ຮູ້ເຖິງທີ່ສຸດແຫ່ງທຸກ ໄດ້ປະກາດແລ້ວ. ພະຈັນ ແລະ ພະອາທິດສ່ອງແສງສະຫວ່າງລອຍໄປໃນອາກາດ ໂຄຈອນໄປ ສ່ອງແສງສະຫວ່າງຮອດບ່ອນໃດ. ຊັບສົມບັດທີ່ມີຢູ່ໃນພື້ນແຜ່ນດິນນັ້ນ ເພິ່ນວ່າ ບໍ່ວ່າຈະເປັນແກ້ວມຸກດາ, ແກ້ວມະນີ, ແກ້ວໄພທູນຢ່າງດີ ຫຼືວ່າທອງທີ່ມີສີສຸກໃສ ທີ່ເອີ້ນກັນວ່າຫະຕະກະ ຫຼືລວມທັງພະຈັນ ແລະ ພະອາທິດ ແລະ ຊັບສົມບັດອື່ນໆນັ້ນໆ ຍັງບໍ່ໄດ້ສ່ຽວທີ 16 ແຫ່ງອຸໂບສົດອັນປະກອບດ້ວຍອົງແປດປະການ. ປຽບສະເໝືອນລັດສະໝີຂອງພະຈັນຂົ່ມໝູ່ດາວສະນັ້ນ. ເພາະສະນັ້ນແຫຼະ ຜູ້ຍິງກໍຕາມ ຜູ້ຊາຍກໍຕາມ ເປັນຜູ້ມີສີນ ເຂົ້າຢູ່ຈຳອຸໂບສົດອັນປະກອບດ້ວຍອົງແປດປະການນີ້ ກະທຳບຸນມີຄວາມສຸກເປັນກຳໄລ, ບໍ່ມີຜູ້ໃດຕິຕຽນຍ່ອມເຂົ້າເຖິງສະຫວັນ. ພະອົງບອກວ່າ ບໍ່ທອງນີ້ບໍ່ຕ້ອງເວົ້າແລ້ວໄປ, ຄືທອງຄຳທັງແຜ່ນດິນທົ່ວໂລກນີ້ນະ, ແກ້ວມະນີ, ແກ້ວມຸກດາ, ແກ້ວໄພທູນທີ່ມີທົ່ວໂລກນີ້ນະ, ກໍຍັງທຽບກັບອານິສົງຂອງການຮັກສາສິນອຸໂບສົດສ່ຽວໜຶ່ງໃນ 16 ສ່ວນ ທີ່ຮັກສາອຸໂບສົດມື້ໜຶ່ງຫັ້ນນະ. ເອົາອານິສົງຂອງການຮັກສາສິນອຸໂບສົດມື້ໜຶ່ງນັ້ນມາແບ່ງອອກເປັນ 16 ສ່ວນ, ເອົາພຽງສ່ວນດຽວມາທຽບກັບຊັບສົມບັດທົ່ວໂລກນີ້ ທຽບບໍ່ໄດ້ວ່າຊັ້ນ. ທຽບອານິສົງຂອງການຮັກສາສິນອຸໂບສົດບໍ່ໄດ້. ຫຼືແມ້ແຕ່ພະຈັນ ແລະ ພະອາທິດ. ເພິ່ນອະທິບາຍໄວ້ວ່າ ພະຈັນນີ້ມີເສັ້ນຜ່າສູນກາງ 49 ໂຍດ, ໂຍດໜຶ່ງ 16 ກິໂລຕຸ. ເສັ້ນຜ່າສູນກາງຂອງພະຈັນ 49 ໂຍດ, ຄູນເອົາກັນແລ້ວກັນ. ເປັນກ້ອນຢູ່ແບບນີ້ນະ, ສຳເລັດດ້ວຍເງິນ, ເປັນກ້ອນເງິນເລີຍພະຈັນນີ້ ເພິ່ນເວົ້າ, ເພິ່ນອະທິບາຍໄວ້ ເປັນກ້ອນເງິນເລີຍ, ເສັ້ນຜ່າສູນກາງນີ້ 49 ໂຍດນະ. ສ່ວນພະອາທິດເສັ້ນຜ່າສູນກາງ 50 ໂຍດ, ສຳເລັດດ້ວຍທອງຄຳ. ພະອາທິດນີ້ເປັນກ້ອນທອງຄຳເນາະ, ເປັນກ້ອນທອງຄຳທີ່ມີເສັ້ນຜ່າສູນກາງ 50 ໂຍດ. ຄູນເບິ່ງ 50 ໂຍດ ເຫັນບໍ່? ຫົກຫ້າ 30 ຄູນຕົວະ ໜຶ່ງຫ້າເປັນຫ້າ ເປັນເທົ່າໃດ? ຮະ? 800 ກິໂລແມ່ນບໍ່? 800 ກິໂລນີ້ນະ, ເຮົາລອງຄິດເບິ່ງ ກ້ອນເງິນກ້ອນທອງ 800-900 ກິໂລນີ້ນະ, ລາຄາມັນສ່ຳໃດ ແມ່ນບໍ່? ແຄ່ໄດ້ກ້ອນສ່ຳໜຶ່ງ ສ່ຳຈອກນ້ຳກໍບໍ່ແຮງແລ້ວບໍ່ຕຸ? ອານິສົງຂອງການຮັກສາສິນອຸໂບສົດມີຫຼາຍກວ່າຫັ້ນອີກ ແມ່ນບໍ່? ເພາະສະນັ້ນ ບຸກຄົນບໍ່ວ່າຈະເປັນຜູ້ຍິງ ບໍ່ວ່າຈະເປັນຜູ້ຊາຍ ເປັນຜູ້ມີສິນນີ້ ຄວນຮັກສາສິນອຸໂບສົດອັນປະກອບດ້ວຍອົງແປດປະການນີ້. ແລະບໍ່ພໍເດ້ ຮັກສາສິນແລ້ວກະເຮັດກຸສົນຢ່າງອື່ນ ອັນມີຄວາມສຸກເປັນກຳໄລ. ແບ່ງປັນໃຫ້ທານແດ່ ແມ່ນບໍ່? ໄຫວ້ພະສວດມົນແດ່ ປະພຶດສິນປະຕິບັດທຳແດ່ ຟັງທຳແດ່ ສົນທະນາທຳແດ່ ຢ່າງອື່ນເພີ່ມເຕີມຂຶ້ນໄປ. ລະໂລກນີ້ໄປແລ້ວກໍຈະເຂົ້າເຖິງສະຫວັນໄດ້ເນາະ. ມື້ນີ້ກະວ່າຈະເວົ້າຫຼາຍເລື່ອງ ແຕ່ວ່າເວລາມັນໝົດແລ້ວເນາະ. ເວົ້າມາດົນເຕີບແລ້ວ ໃຊ້ເວລາຕອບຄຳຖາມຂໍ້ດຽວທີ່ເພິ່ນເວົ້າມາກໍໝົດເວລາລົງໄປ. ກໍຢາກໄດ້ໃຫ້ໄດ້ອານິສົງ ໃຫ້ເຫັນອານິສົງຂອງການຮັກສາສິນວ່າມັນມີອານິສົງຫຼາຍປານໃດ ໃຫ້ເຮົາມີສັນທະໃນການເຮັດ. ເອົາລະ ເດືອນໜຶ່ງມື້ໜຶ່ງກໍຍັງດີ ແມ່ນບໍ່ແມ່ຕຸ? ຫຼືວ່າມີອັດທະຍາໄສທີ່ຍິ່ງຂຶ້ນໄປກວ່າຫັ້ນ ກໍອາດຈະ 2 ອາທິດເທື່ອໜຶ່ງ ຫຼືວ່າອາທິດໜຶ່ງເທື່ອໜຶ່ງ ກໍຍັງດີ. ແຕ່ຜູ້ໃດສາມາດຮັກສາໄດ້ຕະຫຼອດ ກໍອະນຸໂມທະນານຳເນາະ. ມື້ນີ້ກໍຄົງຈະພໍສົມຄວນແລ້ວແຫຼະ. ກໍຂໍຈົບປະກິນນະກະສາລະທຳລົງພຽງເທົ່ານີ້. ຂໍອ້າງອີງເອົາຄຸນພະສີລັດຕະນະໄຕ ຄືຄຸນພະພຸດ ຄຸນພະທຳ ແລະ ຄຸນພະສົງ ຈົ່ງມາລວບມາລວມເປັນເດດເປັນເດຊະ ຄຸ້ມຄອງປ້ອງກັນໄພອັນຕະລາຍທັງຫຼາຍ, ບໍ່ວ່າຈະເປັນໄພຈາກຄວາມທຸກຍາກ, ໄພຈາກອະມະນຸດ, ໄພຈາກຜູ້ຮ້າຍອ້າຍຂະໂມຍທັງຫຼາຍ, ໃຫ້ເຮົາທັງຫຼາຍພົ້ນຈາກໂພຍໄພທັງຫຼາຍ ແລະ ທ້າຍທີ່ສຸດກໍຂໍໃຫ້ເຮົາໄດ້ປະສົບພົບເຈີທຳມະຄຳສອນ, ໄດ້ບັນລຸເຖິງແກ່ນຂອງພະສາສະໜາ ຄືມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.